YouTube မဟာ channel မှာတင်ဆက်ထားသောဗီဒီယိုဇာတ်ကားတစ်ခုလုံးကိုဖြစ်စေတစိုက်တည်တာကိုဖြစ်စေကူယူခြင်းအခွေပွားခြင်းနဲ့မြည်သည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအမှုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးအနက်တားမြစ်ထားပါရခင်ဗျာကူယူဖော်ပြခဲ့ပါကစက်သွယ်ရေးဥပဒေပုံမှ66ကြောင်းခန့်ငယ်အရာဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှ33ခါခွေအရာဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်သုံးနှစ်ထပ်မပေါ်သောထောင်ဒဏ်နှင့်ငွေဒဏ်သိန်း30နှစ်ရက်လုံးဖြင့်ကြာတည်နိုင်ကြောင်းအတိပေးအပ်ပါရခင်ဗျာ။ရွာတောင်ပိုင်းကတထင်းဦးကျက်ဒီလိုင်တို့လင်မယားတောင်ကြွလာပါပြီခင်ဗျာ။ကြွလာပါပြီခင်ဗျာ။ဟေးဖဲတာဖဲတာဖဲဖဲအဲ့လိုပြောနေတယ်မဟုတ်ဖဲကျူးလာတာကကြွပါခင်ဗျာ။ခိုင်ပါခင်ဗျာ။လာမကြွပါခင်ဗျာ။ဟောတထင်းကတော့ခိုင်ပါခင်ဗျာ။ကဲဘယ်လိုလဲကျက်ဒီလား။ဟမ်မင်းကရွာရဲ့ရမ်းမီရဖတယောက်လုံနေပြီးတော့ဒီစည်းဝဲကနောက်ကျလာပြီလားဒီစည်းဝဲဘလို့အရေးကြီးတယ်ဆိုတာမင်းမသိဘူးလားဟမ်ကုဒီမလူရဆုံးနေပြီဘမဆုံးလားဘမဆုံးလို့လေဘမလည်းအုတ်ချွေမှုအုတ်ချွေမှုဘမလည်းဟမ်လာလိုက်မယ်လာလိုက်မယ်အေးအဲ့ဒါပြောတာလေအဲ့ဒါပြောတာဗောကြေးွာအုတ်ချွေမှုလုံးမစားရဲကောင်တော့မရောက်သေးဘူးဟမ်မင်းငါ့ကိုဆုတ်ဟောင်းနေဟလားရတဲ့ပါဝါလေးတမတ်ဖို့မင်း30ဘုလောက်ဟောင်းနေပါလားမင်းပါကောင်းလဲမင်းပါကောင်းလဲငါပါကောင်းလဲဘသူပါကောင်းလဲဟောမင်းလေကွာမာရရိုင်းမှုလေကွာမင်းဘာလို့မှလည်းမင်းရိုင်းမှုဘာလို့မှလည်းဟဲ့ငါလည်းနဲ့မရတော့မဘူးဟောဒီကြေးရွာဖွံ့ဖြိုးတိုးတက်ရေးကော်မရှင်မှာဒုဥက္ကဋ္ဌဟုတ်တယ်နော်ပါဟုတ်ဟုတ်တယ်နော်ရောဟုတ်ဟုတ်ပါတယ်ခင်ဗျမှန်ပါတယ်ခင်ဗျဟုတ်တယ်နော်မိမရှင်ဒီကော်မရှင်နဲ့ပါလို့လဲပတ်စံပေါ်မှောင်လဲများလာပြီလေဩဒီမသားမငါလှုပ်လိုက်မလှုပ်လဲဘာလို့ငါဘာလို့ဖြစ်ကြတာမစွဲနဲ့ကျွန်တော်မစွဲနဲ့လှုပ်မယ်အိမ်ရောမှလှုပ်မယ်နာနေဟာကီးကအောင်ချုပ်ရင်းမူကြီးကြွချီတော်မူလာပါပြီခမရထိုင်ကြပါထိုင်ကြပါနေပြီဖြစ်ပြီဟာကဲချောင်းစိုးနေလဲပြောမလို့ပါနဲ့ကွာကွာပါဘူးကျွေးလာကြရေးကုန်းဒီရှိလူကြီးမင်းများနဲ့ရွာသူရွာသားအပေါင်းတို့ပထမဦးဆုံးအနေနဲ့လက်အုပ်ချီကာရဝပြုပြီးတော့မင်္ဂလာပါလို့ပြောကြပါရစေခင်ဗျာဒီမင်းဘာမှလူကြီးကဘာမှမပြောတော့ဘူးမင်းတို့တောက်ခံတယ်တောက်ခံပြောပါစေသူသဘောကျလို့ထောက်ခံတာကိုပြောပါဒီကနေ့လူကြီးမင်းများအားလုံးကိုပြစ်ခေါ်လိုက်ရတဲ့ကိစ္စလေးရတော့ရွာထိပ်မှာယုံရင်းပြက်စီးနေတဲ့သရားလေးကိုပြုတ်ပြင်တာပြီးစီးသွားပါပြီမကြခင်မှာဒီသရားဖွင့်မွဲကိုလုတ်တော့မယ်ဆိုတဲ့အကြောင်းကိုခေါ်ယူတတိပေးခြင်းဖြစ်ပါတယ်ခင်ဗျာโอเคโอเคဟိုကျွန်တော်ဟာဒီရွာမှာနေဒီရွာမှာမွေးဒီရွာမှာကြီးဒီရွာကဆိုင်ရီစဘာကိုစားသုံးဒီရွာကတောက်သုံးရီကိုတောက်ပြီးကြီးပြင်းလာတဲ့အတွက်ဒီရွာမှာကောင်းကျိုးအဖျားဖျားရရှိစေဖို့ငါလုပ်တော့မယ်ဆိုတဲ့ကျွန်တော်ရဲ့စိတ်တည်းကျွန်တော်ရဲ့စေတနာတွေကိုနားလေပြီးတော့ရွာသူရွာသားတွေကလည်းစေတနာကောင်းတဲ့မင်္ဂလာကြီးမင်းလုပ်တော့ဆိုပြီးတော့ကျွန်တော်အုတ်ချုပ်ရေးမှုနေရာကိုဆန္ဒမဲလေးတွေထည့်ပြီးရွေးချယ်ပေးလိုက်တဲ့အတွက်ကျွန်တော်အုတ်ချုပ်ရင်မှုလုပ်ခဲ့တာကိုလေဟိုရာသူရာသားတွေအားလုံးအသိပါပဲခင်ဗျာကျွန်တော်အုတ်ချုပ်တဲ့လက်ထမှာဖျားတေကျောင်းဆောင်မြောင်းဖောက်တရားခင်လမ်းပေါက်ဆိုတဲ့အလုပ်တွေကိုကျွန်တော်လုပ်ခဲ့တာလေအားလုံးအသိပါပဲခင်ဗျာအဲ့တော့ကြောင့်ကျွန်တော်ရဲ့ကောင်းမှုတွေအားလုံးကိုသိထားတဲ့လူကြီးမင်းများကိုဟိုကျွန်တော်ရဲ့လက်ထမှာအခုရွာတိတ်ကတရားလေးရလေပြီးမြောက်သွားပြီဆိုတော့ဒီတရားလေးကိုပဲကျွန်တော်အုတ်ချုပ်စင်ကာလမှာနာမည်ကမိုးတက်ဖို့ကျွန်တော်ဖိတ်ခေါ်လိုက်ရခြင်းလည်းဖြစ်ပါတယ်တရားလေးကိုဘယ်လိုပဲကြည့်ကြည့်မင်္ဂလာရှိတဲ့အတွက်အုတ်ချုပ်ရင်းမှုတရားအနေနဲ့ကိုယ့်ရဲ့ဆန္ဒကိုဘေးပယ်ထားပြီးတော့ဒီမိုကရေစီဆန်ဆန်အများရဲ့ဆန္ဒကိုခံယူပြီးဒီတရားလေးကိုမင်္ဂလာတရားလို့ကျွန်တော်သဘောနဲ့ကျွန်တော်ပေးလိုက်ပါပြီခင်ဗျာ။ကန့်ွက်တယ်လုံးဝကန့်ွက်တယ်ကွာက
เนี่ยว่าเนี่ยว่าเนี่ยว่าบ้าเบี้ยวบ้ามันเลยเนาะอยู่ว่าลูกจี้อ่ะก้าวเด็ดเองลูกซุ้มเพ็ดดอกลูกเลี้ยอ่ะบ่าลูกก้าวกวยอ่ะล่ะโหอะพ่อไม่ตีกูบ้าก้าวกวยบ่าสิบ้าเองดีโมคราซีနိုင်ငံนี้มาเท่ากันรู้ยะดุกั้นกวยลูกเลี้ยอ่ะบ่าเนาะสภาไม่เสร็จลูกจี้เมียจะเอาบ้าจ่องเมียก้าวกวยตาเลยครับเปล่ามิงล่ะ ให้กองเมงล่ะไม่รู้เราเปล่าตังกว่าไม่รู้ไม่ได้มามาเลยรู้เราเปล่าไม่นานๆนี่เอาแท้ตุ้ยเปล่าเลยเลยกูเนี่ยเปล่าเนี่ยมีจนเราดีรู้เปล่าล่ะนึกจูนี่รู้ว่าครับเนี่ยเมนึกกูไปกองแต่เน้นตัวล่ะเลยนัวเน้นตัวล่ะเอ้ยนี่มาเหรอเมนาเนี่ยเอางาเปล่าเลยเมน่ะเลยจี้หัวเตี่ยวท่าเลยจี้อุ๊เอ้ยงาเลยเฮ้ยจี้หัวหลูรู้อ่ะจี้หัวอีโตแตกอ๋อจี้หัวชั้นหนองลุบไปบ่าสุบิเตี่ยวท่าเลยจี้หัวผ่นมิ้วโตแตกอ
mấy cú nào cho tôi lục cho này, cú nào cho tôi lục cho này, đi vào, lấy luôn đi đi ba, ngã lưu gì đi à ba quạ, nó ngã là mấy đồ, mấy đứa này mà chào chào, cái này ba ba ngã chào vào mình, nó không nhau làm màu, tôi lấy luôn, cái luôn luôn luôn, mấy cái gì ra này mà bên này, mấy cái ra này mà mấy mấy bên này, chào nhà ngã bên bên, tên mi đây này, tên kia đây đó, tên gì đây đó. ตุรุนี่ย่าล่ะเว้ยบ่ละดอดอมอหาดิเพิ่นนี่ย่าล่ะโหเอ๊ะมีเรื่องไม่เป็นเลยไม่เป็นเลยงาบ่ละเอานะดอกมีราชื่อเด้จัดติเด้ตะราดอกงานน่ะไม่เป็นเลยว่ากันเด้ฮะมีราชื่อเด้จัดติเด้จนเอาตะบอดุเด้จนเอาน่ะไม่ไถซ้องอ่ะบ่โอเคโหยีน่ะมาแม่ติบิวกว่าแกอ้าวกู กูจะดิเอ๊ะด่าเบ้เลยอ๋อนี่เลี้ยงกาเก้งตัวจุมาแล้วเนี่ยเปล่าท่าเลยดิอ๋อนี่เลี้ยงกาเก้งมาตัวจุมาเลยเสียเบ้กองมาเนี่ยเฉยน่ะลูกอวิสเอาเลี้ยงเอาลูกเนี่ยงาเตยแล้วแม้เตยอําโลกูจะดิอ๋อนี่เลี้ยงอันนี้เลี้ยงยอมล่ะพี่กูก็เลยเออพุ่งสะทานเนี่ยพุ่งน่ะไม่จุละเลยลาจุมโลแม้มาต้องนี่โลเฮ้มามิ่งมาเปล่าท่าเนี่ยผมมาส่งนี่ลาจุเมย์ลงมานี่เลยพุ่งไล่ล่ะเลยกูมามาลาละกูอ่ะนี่เลี้
กูว่ากูไม่บอกเจ้าเนี่ยล่ะมะล่ะอ๋อแม่งกูว่าบาเจ้าเสร็จมาตะฉับไปดิล่ะกูไม่รู้กูไปกันล่ะอาจารย์รู้ป่ะเนาะเอาล่ะนะอาจารย์รู้ป่ะเฮ้ยแล้วอยู่อะเย็นได้แล้วตําไม่จําเลยเนาะมาตะยะได้เสร็จดิมาตะโหลเลยช้อล่ะนะมาว่าบาทุโหลเลยมาจองอ้าอยู่เดี๋ยวผู่เพ่ตําเปลี่ยนมีช้อนี่ไล่ตาอะกูเพ่วิดีโอเม้นหน้าดิล่ะมาลินะมาเอาไล่ลงไม่มีอุติล่ะกูดูล่ะกูดูล่ะเอาล่ะเนาะกูไล่ดูล่ะ ก็ไม่เห็นใช่ป่ะแท้จริงมาบอกหลานว่าซ้ายเนี่ยล่ะเนี่ยชิงช่องมาบ่เนี่ยจี้ออกไปเลยชิ้นเนี่ยจี้ออกไปเลยอ้าวใช่ป่ะแล้วมาช่างเลยแกไม่ได้ล่ะนี่ไม่ช่องมีเกาะเยเยเรื่องมันจะมาได้ทีมันนี่จะมาไม่มาอ๋อโจ๊ะตัวอย่ามาตีบอกกว่าเอ้ยงั้นนี่มานี่โจ๊ะตัวแล้วดิโกเป็นชุบจะมาเตียกูเอ๊ะงั้นไม่ไปเลยโจ๊ะตัวแล้วมาปูเนี่ยเนาะมีแม่ที่มาโทรมาเสียเวชีพี่ซะกูเป็นไม่ได้ล่ะเลยบ้าเ
နော်လက်မဆက်တော့ပါလေလက်မမရှိဆိုဖမ်းထုတ်ပြလိုက်မယ်ဟုတ်ပါပါဘာကြီးကပြောတော့ဟိုအမညမချက်တော့ဘာဖြစ်တော့လဲမသိကျွန်တော်ကြည့်ပြီနော်ကျိုးပြတွေ့ရရင်းနေတယ်အမိကပဲဖမ်းထုတ်ပါဘာကြီးကဘာကြီးကဘာပါဗျာခင်ဗျာလေစိတ်ပဲစိတ်ပဲစိတ်ပဲရပါဘာကြီးကဒီနေ့ဒီနေ့ဘာလို့ဘုန်းနော်ဆရာဆေးမှုလိမ့်တာလေခန်းနေပြန်ကောင်းပါလိမ့်မယ်နော်မမလေးရှင်အဆင်ပြေလားဟုတ်ဆောဆောတော့နာမရဒါမဲ့အခုတော့ပူရှင်းရှင်းနဲ့တက်တာပါပါပြီဟုတ်ညီမဒါဆိုခန်းထောက်ကြည့်လိုက်ပါလားနော်ကောင်းမကောင်းပြရအောင်နော်ဖြည်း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 ညီမဖြည်းဖြည်းThank you.
你妈哩，你妈哩，我洗了可能不落吧，我今天你来打包的，没咯？你妈哩，身体啦？我身体吧嘞。超热呀！那那那，我热得得皮的。你妈，你妈，我第二回这里那进来，没人来回来，我搞嘛嘞，没咯？好嘞。大叔，我底下忙哩呀，到那养狗忙过喏。哦，你搞耶，这样我现在对你爸为什么，别人到那养狗来嘿。好的，下面那对的龙妈。嗯。这叔就买了是啊耶，你买的这狗狗皮哩，阿哥一定这么好吐嘛。妈耶，爸妈没说耶，那谁都看你母乳，别人你变狗妈里面咯。忙哩，妈都对啦。好，妈搞搞嘞。哦。那对喽，妈哩啊，那地窑窑嘛罗，马路地啊嘛包喽。哦，真话哦，我们那地啊嘛地窑边有大树，公路我们那边有片的呀，我叫张妈妈来咯。哈哈，妈，妈哩外边话了没？马路过来的，地窑地耶，奥丘耶木鸡，对面个来耶，你妈哩。哦，啥的哇？这地么哇？过来，鸡肉鸡不？哎，没嘞，没搞哎，你来坐这来着，你过来就要买个鸡吧呗，俺都等眼睛嘞，鸡吧呗哈。好，那那蒙眼了没？好，知道了没？第一只第一路考完了。哎呀。哦，对吧？第一路考下完了。哈哈，你妈嘞那没呀？那没了吧是？好，那路嘞考路下完了。那没了，奶奶了。你们那边的来的呀？我南山的呢，现在哪能样了？妈呀，那边来的南山的王爷。好了，我想说，妈那边不对嘞。米高。你那边妈，妈那边来的，现在南山哪位呢？毛利亚里，屋里毛利亚里，人家西装穿的那毛利，不，要来，毛利，毛利亚他说西装穿的毛利，毛利亚下午是搞的，好嘛嘞，我今天下午是什么？我下午那毛就用下午嘛好。嘿，大少爷，把马老弟啊，出国下午去不？好吧，我们聊。那怎么嘞？啊，今天我特意在你西谷的下午。嗯，不，我得有。下午了。是啊，我妈呗，妈哎。我妈哩有事情呢。我踢着我吐嘞。大大，看你我，看你。这有几多回来几把啦？外面打架没有了，该表就拿我的骨架打架的，是说八股啊么嘞，八路啊么？怎么样？八股啊么嘞，八路啊么嘞？说的累的呢，把我拉出来。没弄到多把苦你，渐渐的你他吧。他没么拉你完了哇？表嘞，表嘞，阿姑的老脚嘛暖的表，阿拉没得。哈，你这一样的搞没？暖表的给咱，俺有表嘛，没俺的提。暖表的说那个暖表那有多没呀嘛？俺不会为啥那么傲，留的少你的，哎，暖的俺来不及呢。好吧，你还是我想你的搞没？世界的只有平安夜，没到老板的家，当不了他妈生产的些暖的裤，那啥个包，羊啥，那裤该有破，哎，那裤该应该怎么？你骗了我了吧？就是没等你，老骗老了。八卦，你买哪了？第六卦暖卦没有了，得退卦得退。你买要没个啦？没个啦，没事的没个啦。把那脚别动。没啊，脚别瞄他的脚趾手臂，再把我们灭呢？没别的面路，但那面路呢？几面呢？第六卦路里啊，没路几没别看呢？有的那就是那过水哇过山的家的路里边，没得包包。哎，干嘛没么包？没那么包包，都是买的，给你借你啦。哦，妈的兄弟啊，再给幺朋友们留嘞，喏，好的借我嘛，没打完戏的，好啦，好给你，到咱嘛关。我呀，在欧阳先生我教过你的，奥丘耶木，借奥吉，借来借来讲话，没路路经教过不？你那个的，没那暖啊，亲戚老妹们上校难用力。你们哪里来山的？不能听嘞。那我还弄呢。没路基啊，路基是干表，路基路呢？哎，你呀呢？嘛没有啊，表妹。没啊，那接欧吉皮的多，接啊嘛，当文西路。
งาเลยเจี๊ยวอ่ะผืนမျိုးโต๊ดแต่อ๋อส่งยั่วနေတယ်တတိယเดียวဖြစ်တယ်งาเลยเจี๊ยวอ่ะมาตาวันရှိတယ်လူတယောက်ပဲအဲ့တော့မင်းငါတခါလည်းပြောလိုက်မယ်ပြောပါလေမင်းတကယ်တမ်းသာစွမ်းဆောင်နိုင်နေဆိုရင်အဲ့ဒီပျောက်နေတဲ့နွားတွေကိုတွေ့အောင်ပြန်ရှာအဲ့ဒီနှခိုးကန်းကိုမိအောင်ဖမ်းအေးမင်းတဲ့ဦးအောင်ငါအရင်ဖမ်းနိုင်လို့တော့တေးဝါလုံးရှင်မှာမင်းကိုနွားလို့ဩခိုင်းမှာသဘောပေါက်ဟုတ
มิเลยัวดาริชิมาเล่บัดทอกไปนัวโลอ๋อบ่มิเส้นดาราบ่ห่าวเด้อย่าบ่าเด้นบยาอี้เด้ย่าบ่าเด้นัวอัตตัจีบุเด้ยามะน้องเด้อมะน้องเด้อมิขอติกรีติเอาแม่นี่เด้ๆฮะจะจับบริการเด้งูเลเท่าจอมเด้ๆเออๆๆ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 
ไม่ใช่ป่ะมุสุมาเนาะตีโลบ่ครับเอ้ยล่ะไปก่อนเผ่อบ่ผิดเว้ยกูตลอดโดนเนี่ยจะโจมมาหนัวตะคู่นี่ตองยันนี่ดูตะเทียอย่างเนาะเผ่อเฮ้ยห่มเลยว่ะเหรอหนัวก็ย่อมมาหนัวซี้ตั้วกูตรงมาเลยว่ะอันนี้ย่อมมาหนัวให้เปียวดูโจนน่ะจ้ะเอ้อะล่ะจ้ะเมนหนัวรู้ว่าหนัวให้ลุงๆนี่บ่ผู้นี่เด้บ่ลูกก้องสุมุลูเฮียลุงๆลาอีเนาะหยาเมนหนัวนี่นี่ไปก้องโดนไล่หาไปซี้กูไปอ่ะเลยอะกูเมนหนัวนี่ล
了嘛，你原来把路没得了，你往那把路呢？你往那靠路嘿，你太不那边。建议你在那头领的，让你。别想了，姐。因为要好了，好吧嘞，阿四，因为吧。因为讲的咯，俺你有在那里有偏西部了嘛？就在那俺江对了。啊，对吧？阿四，别想了，姐。啊？啊？好不，对吧嘞，阿四的，俺屋嘞弟弟的有在木，就那都高油比彪你了吧？我比彪嘞，哪里的龙江有嘞？有尾巴路，啊，估计找你了。哎，哪龙江有什么得力呀？呀？งานน้อยเลยไม่รู้จะรีบเรียนอะไรเนาะโอเคป่ะกูจะรอเมนนะคุยอะโดนเต้าเนี่ยนี่ได้ปะเนาะงานน้อยเนี่ยจะคู่กูพี่ลูกว่ารอฮะไม่รู้นักกองนู้นน่าวุ่นวายเปล่านะจ้าล่ะอ๋อโอเคป่ะรู้กูอีอ๋อดีเนี่ยเนาะดีกองนี้จะโดนน้อยตะคู่สอบผ่านได้ไหมลิไม่รู้ป่าวงานนี้อ่ะดีกองนี้ตาวันอยู่ว่าเลยไหมเฮ้ยนี่ไม่รู้ลุยงาลุยทั้งงาภาษาไม่รู้กูจ้าล่ะโอเคป่ะโอ้ไม่อยู่อะไรมึงรู้งาลุยอยู่ไปป่ะกูนักคุยอะยาวละพี่มันนี่งามองไปหนูอาจจะเชื่อป้าตัวอะไรได้จ้าล่ะไอ้ตะคู่พี่หนูด้วยไหมไม่รู้นะตะคู่ตัวด้วยเยอะไปวะนั่นแหละพี่คนนี้ครับโอ้ไอ้นักขู่ตอนนี้ในกิจการในปัตตานีดีว่ามาอยู่อะไรวิลล์สานี่เลยโอ้อาเมงลาก่อนเนาะเงาสู้สู้เนี่ยที่นี่มีในพิจารณาดิไอ้กิจการลงมาเจนน่ะมั้งโอเคครับเฮ้ยคนนี้ดีวิริยะเนี่ยนี่ไอ้นักขู่นี่ดีเช่นนี้จงลาลูกอะไรกว่าไม่เอาพันเนาะใช่ใช่ป่ะดูไอ้ยายตาพี่เลยกว่างาชิมไหมใช่ใช่จ้าล่ะอาชีพที่ไปจะอาชีพที่มาเลย嘿，嘿，你别来，你别来呀！嘿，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 
ยานอกูเลยนครเลยนะครเลยอ๋อป้าป้าไปแล้วไม่รู้นั่นนูบาล่ะโหลูเรียนย้ายเนี่ยบาผิดเลยจ้าเลยบาพี่อ่ะมาเลยเนี่ยยัวอาเปียมาเลยนัวตะโคริตองจันเนี่ยโหลอ่ะละยะอมิพันมีตะจี้ตัวปู่เนี่ยนัวตะโคหุบเด้อเออดูว่าพันน่ะเลยเฮ้มองเลยอะหล่องตัดดิสิเด้อกูเลยบาเด้อ มองลี่อะหล่องต้องตัดดิสิเด้อกูเลยบาเด้อเฮ้ยเฮ้ยเทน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 เ
ไอ้นักโทษตองเนี่ยในกิษาเนี่ยปัตตะบีดีวามายัวลุยลุษาเนี่ยเฮ้ยสุยวาดามาเลยเนี่ยถ้าตรงนี้จิโนไล่แค่ไปมั้ยเนาะตะแกยัวล่ะเนาะไล่ไปไล่ไปเอ้อะสุยนูๆเนี่ยเสียตั๋วไปๆๆ
်ကြောင့်နဲ့ဟမ်လူသားနဲ့မကြောက်ဘူးလားကြားတယ်လေသူနဲ့သူနဲ့ကြားတယ်လေရွာထဲကိုနှခိုးတွေဝင်ပြီးတင်းနဲ့ဟမ်အုတ်ကြီးခွန်နဲ့ပန်းမှာအုတ်ကြီးအုတ်ကြီးကြောက်ဆာဆာဆာနဲ့ဘာဖြစ်နေဟာဘာလုပ်နေလဲနှခိုးတွေဝင်နေပြီလေမကြောက်လားတန်နေဘာလုပ်အောင်လဲပေါင်းလာရိုက်နေတာပေါ့ဟုတ်အရေးလဲမကြောက်ဘူးနှခိုးဖမ်းမလားအလှပြင်မလားမဆမ်းချင်းနဲ့ကြုံရလုံးမှာအဲဒီတော့ဆူချက်ဆူချက်နဲ့ဘာဖြစ်ဂျွာလဲကိုနှခိုးတွေဝင်နေပြီတင်နေနှခိုးအုတ်ကြီးခွန်နဲ့ဖမ်းမယ်ဇောပါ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 
ီတော့ကြိုးကြိုင်နေတာအဲ့ဒီကောင်မလားဟုတ်ပါဘူးဟဲ့မလားပြောအဲ့ပြောလိုက်ပြောလိုက်ပြောပြောတယ်ဘယ်ပြောလိုက်ကြီးမဟုတ်ဟုတ်တယ်မလားအကျင့်ပါနေလို့ဟုတ်ပါဘူးကျွန်တော်တို့ခေါင်းဆောင်ကတောင်ပဲရောဥအောင်ခင်ဟဲ့တောင်ပဲပိုင်ရအောင်ခိုင်းဝါဝါအောင်ယောက်ျားအောင်ခိုင်းငါတော့အထင်ကြီးလိုက်ရလက်ဆက်တော့ဒီကောင်ကနွားခိုးကိုင်းခေါင်းဆောင်ကိုဟုတ်တယ်မသိဘူးအဲ့တော့မင်းပြစ်ကိုမင်းသိတယ်နော်လွားခုတ်ပါဘူးဖျားဘူးမဟုတ်ဖျားယူလို့ပေါ်လို့လုံနေတာမင်းမဖမ်းနိုင်တဲ့နှခိုးတွေကိုငါရအောင်ဖမ်းလာတော့ပေါ့လားအဲ့တော့ဘာဖြစ်ဟာဘာဖြစ်မှာလဲဘာဖြစ်မှာလဲမင်းမဖမ်းနိုင်တဲ့နှခိုးတွေကိုငါဖမ်းနိုင်တယ်ဆိုတော့အရင်ချင်းရှိလို့ပေါ့ပါအရင်ချင်းရှိလို့ညံ့လို့ပေါ့ဟဲ့ဒီမှာမင်းကစိုက်ကယ်ကိုဖင်ညာညက်ပြီးတော့ဟိုချောင်းဝင်ဒီချောင်းဝင်စီးဝါရှာနေစီးဝါရေးတမတမင်းလုံးမဘူးငါရွာရဲ့အုတ်ချုပ်ရေးမှုကြည့်ရအောင်ကြည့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 ်ဟုတ်ကဲ့ဖမ်းတဲ့အလုတ်ကငါအလုတ်မင်းတော့ဆုံးလိုက်ဟေ့ရမင်းတော့ငါဖမ်းမယ်ဖမ်းမယ်တော့နင်းနေတော့ဘယ်မှာထောင်ပြနေလဲဖေးရဖမ်းလိုက်ဘာဖြစ်ဒီယူလို့ပေါ်လို့လုံးနေတယ်ငါဖမ်းပါလေဒီနေမင်းရှိကငါဖမ်းလာပြီမင်းရှိကငါဖမ်းလာပြီအဲ့ဘာဖြစ်အဲ့ဒါဘာဖြစ်မင်းနဲ့ငါနဲ့လမ်းပါလေစကားပြောကြတုန်းကတယောက်နဲ့တယောက်ဂတိပေးထားတာမှတ်မိသေးလားဟမ်အလောင်းစားနဲ့ဂတိပေးထားတာလေမင်းမဖမ်းနိုင်တဲ့နှခိုးတွေကိုငါမိအောင်ဖမ်းနိုင်တဲ့ဒီနေ့လူပုံလည်းမင်းနွားလို့အော်ရမယ်လို့မင်းဂရိပေးထားတယ်။မပြောမိလို့လား။ပြောတယ်။မင်းပြောလားမပြောလားငါ့ကိုမေးမနေနဲ့။မင်းလူတွေကိုမေးကြည့်လိုက်။ဟုတ်တယ်ဆိုင်ကြီး။ရ။တုတ်ပြောလား။ဟာခမရလေ။ပြောတယ်ပြောတယ်တွေ့လား။ဟာ။ပါလေခမရခမရပထွေးနာကပ်ပြီးတော့ဟမ်။ရတယ်။တရား။တတ်တည်တရားနဲ့မခိုင်းတော့ဘူး။ကိုအောင်မင်းရတယ်။တုတ်ပြောလားမပြောလားခမရတတ်တည်ပြောပြလိုက်စမ်း။ဟုတ်ကြီးဟေးကျွန်တော်လူကြီးနော်ဟဲ့ဟဲ့ပြီတယ်အဲ့ဒါကြောင့်အညာလမ်းပြောလိုက်လေနားထောင်လိုက်ပြောတယ်လေပြောတယ်လေဟဲ့တဲ့လက်ရောက်နဲ့မခိုင်လို့ငါကြေးအုပ်ကြီးနော်လက်ရောက်နဲ့မခိုင်လို့ကိုပေးခင်ဗျာခင်ဗျားလည်းအဲ့ဒီကပါတယ်မဟုတ်လားပါပါတယ်ကျုပ်ပြောလားမပြောလားတဲ့ပြောလိုက်ပြောတယ်ပြောတယ်တွေ့တာမဟုတ်လားပုံရောက်တော့မခိုင်လုံသွားပြီခိုင်လုံပြီလားဗျလူကြီးမင်းအနေနဲ့သူကဆိုခိုင်လုံသွားပြီလားခင်ဗျာခိုင်လုံတယ်အေးခိုင်လုံးနဲ့ဆိုရင်တော့ကြေးဟွာလူကြီးတယောက်ဖြစ်တဲ့အနေနဲ့ကိုသိကကိုဆောင်စည်းပြီးဂရိတီလိုက်ပေါ့ကွာဘာလို့အမနွားလိုအော်ပြလိုက်လေနွားလိုဘလို့အော်ရတာဘယ်ဘယ်အာဖျားကြောင်းကြောင်းမှုမင်းအော်ရမှာတပန်နဲ့မရအောင်ကွာသုံးတန်အော်ရမှာနှစ်ထီးတန်နှစ်မတန်နှစ်ပေါက်ကလေးအတန်လွတ်လိုက်စမ်းသုံးတန်ကျေကျေလေးကျေကျေလေးကျေကျေလေးရောက်ခိုင်လားနားလေဂရိပေးမိတာဟိုကွာနတီးသားနတီးသားနခိုးတွေတေချာတော့ဟောမဟုတ်ပြောတော့မင်းတို့ကနွားခိုးနေကြသိတယ်နတီးသားသိဟုတ်လားဟာအဲ့ဒီအတန်ရဲ့နွားချီပန်းလုံးអော်တဲ့အတန်ကြီးဟာပြောင်းပြလိုက်တယ်ပြောနေပြန်လာပြောနေပြန်လာပြောနေဟုတ်ပြီဟာဒီအရင်ကသူတို့ကနွားမှာပြထားခိုးတော့ဟုတ်လားအဲ့ဒါနတီးသားဟလားနမနမနမနတိုးလေးကိုမြင်တော့နမပြီးတက်ပြီးអော်တဲ့အတန်ဟုတ်ဟာဘီအဲ့ဒါနပောက်ကလေးတန်နပောက်ကလေးကတော့အကောင်သေးလားကျူရကွာမောပေါင်းတာလည်းကြောက်တော့စုတ်ပြတ်တဲ့နွားတာကောင်းမပြောက်ဘူးတိတ်ဆာရတိတ်ဆာမင်းတို့အပေါင်းမကြလို့ငါလူလဲကောင်းမနွားလို့ဩရတာပြီးတော့အပေါင်းမကြတဲ့ကောင်တွေပဲနွားခိုးခြင်းငါရှေ့မှာခိုးပါလားဒါမှငါဖားပြီးတော့မင်းတို့ဖမ်းပြီးငါနွားလို့ဩမှာမဟုတ်ဘူးဟေးရောဟောဟေးရောဒီခါလေးပြောမယ်အဲ့ဒီကောင်တွေမျက်နှာမကြည့်ချင်ဘူးဟုတ်ကဲ့ငါတိုက်ခါအောင်ကြောက်အောင်လုပ်တဲ့ကောင်တွေချက်ချင်းရစကောင်ပို့လိုက်要罚了罚罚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 
哎，那手干来的，乱干干的，妈的！你那我又带你来了，你们刚来路，把别路来路，你不路没得，你们刚别来，你不走了。哎呀，你们过夜，过夜你们刚来路，他们啥路刚，我说过了，我比较哩，没有地道哩，这就给你叫来了，过夜。我叫咱哩，我看没得啥不来，要不要来？哎呀，叫有地道哩叫来了。我刚被我分你的，来来再拿对嘛，包骗你的。哦，不要的，我表哥们说讲的，哎，表你们丢不？鬼鬼不了呗！我有你，阿妹，别过来呀！不给你，阿妹，下午还买瓶白香槟啊？没，阿妹，阿妹，哟，元武家嘛，谁的呀？五百的哟，八百来没？啊，这老狗的，这这大姑娘，不老老，大爷是想的，顾了骗嘛嘞？哎，我不会呀嘛的，家嘛也不是呀嘛是的，哎，家嘛也不是呀嘛，俺俩都是叫单过来，俺是呀嘛多背来的。啊，那你哪来？你呀，乌江江的，是呀嘛，你背我来嘛嘛，家嘛也不是呀嘛，说明天背嘛呀嘛，我好你妈对呀，你要背来来吧的，来来嘛，过来，你妈来了，家嘛也不多靠背背的。你都讲得了几十年来着嘛？我讲得了几十年也没说，全部讲话是呀喽，代表他们都不不来着没喏。咱那不嘛的看得定来来不？好，不了不了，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 别打你！我你们六千二百没拿回去，我有有钱了你。好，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 我没说那么一千的高也拿过高嘛的高啊没高啊也得下马拿包子啥么子了对啦呗哦我嘛也下马拿包没跑你多久了过对啊你没找那么久的呢啊我还来久了也没拿过哈我嘛也没拿过你买了吗啊没高价没收还没高路哎别说不了你看你呀我也要抓比这么一路抓比没路我也要用抓没路了啊哎没人要开门我给把这把比拿路嘞哎，干嘛找我来？啊，来，你讲来。你讲路呗，对呀，宝。找你找我呀？嗯，这是说那男的表咯，我这么一步到平没走，俺俩把给啥子？这路忙的，俺妈都要过来，我们在哪里？你们讲偏哪？那要东西呗。哦，好的，姑爷，原路子走咯，冷下嘞，对面跟啥姑娘那边，姑姑姑姑没在内屋。哎呦，难道姑爷原路子走咯？我身边没路边没撇多少来着嘞，就那身边搞毛病。哎，俺俩都偏了嘞，马路还没堵住，俺俩没那个牛的尿的米多咯，过不了大站了啦，后边要多比加马油多比米咯。哦，这弄嘞，过年路一样，过年先买嘞。大妹，这过年啊没？没嘛，过年不亏，你还有些嘞哩瓜。没啊，地瓜一叶随便先掉。我骗你的嘞，也就俺路基的要素了。没嘛，过年不亏，有些嘞哩瓜。没过年啊嘛，不瓜。哎呦，哎呀，我俺我第三股的是要问嘞哇，我路了嘛么好的？我到家一股股骗多哎，俺们刚骗的里面，我马路我后边有俺那边哦，这嘛一步到边那身体里面来着。没啊嘞瓜，后边有俺谁家嘛有拉姑嘛嘞，地边伢呗，没姑边嘛谁边伢嘞，地边伢呗。哎哥，谁边伢说后边是哪里瓜？给，你们能明啦？爸妈留不留呢？俺等给你弟弟在边端来，啊，搞懂没？好的。哎喏，好大呗，我姑弟伢嘞，谁边伢在跳白领嘛哎？哦，你妈喽！我不要的大米，咱妈也没大烤肉，咱妈也我们手做包边么做啦？哎，让我们厨房买哎，我过点肉呗，是呀，我掉奶奶，哎，我变了没哩？嗯，哎，变啊，好的，我第二忙了呀，等你三岁过是呀，我说了，啊，先别忙了。别忙了呗，看明阿哥嘞，路上不是等你三姨妹好？怕不要嘞？哎，冇冇冇，哦，路没西瓜叶嘞，路沿的偏南的家属了，走路嘞白水高嘛么嘞？哎，就等一下，变过年前的是不？好啦。OK 吧，我今朝等那种双股过年呗，喏。哪个妈妈 ？OK。好，
โอ้โหมาดาบีอะไรมาลีบมาเลยโอ้โหกูยาเลยเสียวิ่งกูเลยจ้าละละนั่นน่ะมีมีแต่ไหนเดี๋ยวรู้เสียมาลีโอ้โหกูยี่เสียวิ่งกูเลยจ้าละมาแล้วกูยี่ยกอะไรชูพี่ตลุกเจ้าก้ามากูยี่เนาะน่ะพ่อพี่กูไม่น่าไปที่นั่นจะกูด่าจะกูด่าเขาเดี๋ยวเสียเอ้กูยาเลยเจ้าเนี่ยยันจะด่าไอ้ห่าไอ้มามวยให้เจ้าเลยอะเสียวิ่งกูเลยกันจะกูด่า พี่อาตุยโรชีเลยกูมุ่งเชียร์โรตัวพี่นี่แหละแม่ทำไมผมบ้ามันมาซื้อมาเนี่ยกูจะเอาอันนั้นเชียร์เจ้าเลยเอาไปเชียร์แทนเนี่ยกูแต่นี่น่ะใจกูเชียร์ป้าตาแม่เนี่ยมันมาได้ไปเลยเนาะเราจะรอจนเอาพี่อาจ้าบอกซีบีอะไรไหมโอเคครับ เป็นลูกจีนนี่นะเล่นเจ้าเนี่ยเสียวิ่งเก้าเป็นลูกจีนสินี่มาดิไม่เอาปาพี่สิจีนั่นเลยมองเลยเสียวิ่งกูได้ดูเจ้าลาบีดอมาโรเจนี่เนี่ยเต้าซีนี่เนี่ยเราเป็ดเต้นดอกบ้ามเลยโอ้เจ้าเสียอาพี่เสียดอกเนี่ยอาพี่เสียดอกอาพี่เสียดีไปทุกวิ่งเก็บเอาลูกอาลาบีเอาจีน่ะบ้าเสียเอ้ยโอ้ยไม่รู้บ้าอู้กูเอ้ยโอ้เต้าซีนี่เนี่ยโอ้อาพี่เสียดอกบ้ามาวะโอ้มองเลยเสียวิ่งโอ้มองเลยเจ้าเลสันเนี่ยกูยิ่
ောင်းတဲ့အတိုင်းပဲကျွန်တော်လည်းဟိုအကြီးတကြီးလာတာဆိုတော့ကျွန်တော်မှစေးပစ္စည်းစုံပြီးမပါလာဖြစ်နေတယ်ဟုတ်ပါလာတဲ့ပစ္စည်းတွေသာထိုးထလိုက်ဟုတ်ထိုးတော့ထိုးပေးခြင်းနဲ့ဒါပေမဲ့ဟုတ်အားနာစရာတော့ဒါပဲအားမနာပါနဲ့ဆိုကျွန်တော်ဒီရောဟာအုတ်ချုပ်ရေးမှုပါကျွန်တော်အိယာတယ်လဲနေလို့မဖြစ်ဘူးကျွန်တော်အိယာတယ်လဲနေလို့ရှိရင်လေကျေးရွာရက်ကွက်ရက်တိုင်းနေဘယ်သူမှလုံးနေမှာမဟုတ်ကျွန်တော်အူးဆောင်နေရလားအဲ့တော့ဒီပါလာတဲ့ပစ္စည်းနဲ့ဒါထိုးလိုက်နော်အပြည့်ဆုံးပြောက်ဖို့အရေးကြီးတယ်နော်ဆရာနော်ဟုတ်ပါအဲ့ဒါဆိုလေဟိုအစီအစဉ်ကောင်းအောင်ကျွန်တော်ထိုးပေးခဲ့မလို့နော်ဟုတ်ဟုတ်ကျွန်တော်ကအားနာနေလို့အားနာနေတယ်အားနာနေတယ်အရေးကြီးတာအပြားပြောက်ဖို့အရေးကြီးဒီဘက်ကိုလှည့်လိုက်နည်းနည်းတော့မကြည့်ရှင်ဟိုကျွန်တော်မျက်နှာကိုကြည့်ခိုင်းတာမဟုတ်ဖေးထိုးဖို့ဒီဘက်နဲ့ဝင်လေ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 မင်းရောက်တော့မလဲအဲ့ဒါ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 တော
อ้าวอุ้มเลยตัวอุ้มเลยนี่นาใดๆไม่ใช่หรอกกูเจ้าฮะซ้อนเลยตาเป็นเสี่ยวเนี่ยไม่กูเลยตาหรอกที่ว่าอุตส่าห์ยี่เนี่ยมาลีดีขอลาละเว้ยเสี่ยวเนี่ยลีอัตตะก็เลยไงปัญญาก็เลยจ่วยซีซ้อนก็เลยถัดดอกงาอกูหลุตัดตาตัวละเว้ยตะเกะตัดตาฮะตาเจ้าไก่เจตุช่องนี่บาได้รู้ดิอืมตันหนอซีอาวุนนี่ยောက်ลาละเนี่ยโหอ้องจี้ พี่อาเนี่ยเนี่ยจะเอาโหลเสื้อตะลงโทรไปมาจ้องไก่นี่อ๋อบาไม่เกยท้าไล่ไปบ่าတော့โหอะกูแลตะคาเนี่ยอเมียเป็ดตองเสี่ยวหุ่นนี่ลาลงสิตะลงโคกูเปล่าไล่เอาดิเมียๆทุอีเออบ่าโดบ่าโดบ่าโดบ่าเลยบ่าโดบ่าโดโหไม่ต้องกดตะเนี่ยเลยเนาะไม่ต้องอารมณ์ไหวชุบไปแล้วโทรโหเสื้อตู้เนี่ยอักก็เลยนี่โหตามมาอ้าบ่กูหลุโทรเนี่ยอะล่ะนัวโทรเนี่ยอะล่ะบ่ดีกูเนี่ยมาโทรอู้จี้เออู้จี้อ่ะยูยูหลุบ
ไอ้หนูน่ะอาชินทะคินเนาะ มาดูตุ๊ญาตะซะซวยอุจิอ่ะน่ะซอ๋อเนาะตามมาแล้วเนี่ยโทรลงไม่อยากรู้ยูยูหลูเลยจ้ะတော့ปามันอันเนี่ยโทรเลยมันเลยอุจุญีมูเลยจ้ะတော့นัวโทรเลยอันเนี่ยโทรเลยตาบ่ชื่อนั่นน่ะผู้จ้าก็เนาะเนี่ยอ๋อโทรอ่ะแม่อ้าวลาพี่เนี่ยทําไมเลยไม่ไปทําอ๋อไม่ทายใจมองเลยค่ะกุย เสียหัวจ้าล่ะพี่กุยฮัลโหลกุยกุยเนาะอเปญมาถ่ายนี่มาอูเจ๊มาตลอดก้าวมาอยู่ป่ะก้าวมาพี่ก้าวมาพี่ซ้ําตับกูเลยไม่รู้ซี้ทูเลยไม่รู้เปลี่ยนเนาะโอ้โหกุยอ่ะแหละเอ้าเราไปเอาป่ะมะเนี่ยเสียวงกูเลยเอ๋อจ้าล่ะเลยสอกุยเนี่ยจะมาอีแต่เมดิคอลเช็คกันแล้วอ่ะเนี่ยจะไม่เล่นป่าวเสียซ้ําไม่เล่นป่าวเนี่ยเตียจอดๆเมดอเนี่ยแกเนี่ยเช็คกันมาสุดแล้วกะกะโอ้โหเช็คกันสุด
ကိုကြီးတော့တော့ကောင်းနေပြီပဲအခုဆိုရင်အမှုချိန်လည်းမရှိတော့ဘူးတခြားလည်းကြာသွားပြီဒါမဲ့ဟိုကျွန်တော်ပေးရစီတော့စေးပဲလာတော့ပေးပေါ့တောင်းမတောင်းမယ်ဟိုစေးထုတ်ဖို့လူသေးလားဟောအခုလိုရမယ်ထိုးတောင်းမလို့ဘူးစေးထုတ်ဖို့ကမလို့အခုကိုယ်ကလိုရမလို့အခုလိုရတယ်အဲ့လိုရတယ်လို့ပြောတယ်လူရဲ့ပါဇက်ကိုရှာဖြတ်ပြီးတတ်ပြီးပြောလို့ပြောမလို့ဟောပါပြီကွာကျွန်တော်လည်းစေးမထိုးတော့ပါဘူးအခုခေ
ကျေးဇူးတင်လိုက်တဲ့ဆရာဝန်လေးကျေးဇူးတင်လိုက်တယ်ဆောက်ပါလေကိုအဒါပဲလေဟိုဆရာလေးရဲ့စေစမ်းထမ်းမှုကြောင့်ကျွန်တော်တို့အုံကြီးအခုဆိုရင်ငုတ်တော့ခိုင်နေပြီဆရာလေးမလာခင်တော့ဆက်ဆက်ကြီးသေးနေဟုတ်လားကြောက်တာမင်းမဆက်ကိုပိတ်တာနော်ငါအဖျားလေးမင်းရှိရောက်သွားမယ်ဟုတ်ဟုတ်ပါပြီဟာဆရာလေးကိုရန်ကျေးဇူးတင်တယ်ဗျာဟိုကျွန်တော်တို့လေးစားရတယ်ကျွန်တော်တို့ဒီဟာလုံးအားကိုးနေရတယ်ကျွန်တော်တို့ရွာရွာရဲ့အရှင်သခင်အိမ်ဦးနဲ့ကျွန်တော်တို့ကြီးကိုကြမ်းမာရေးကောင်းကုသပေးတော့ဒီဆရာလေးကိုတရွာတော့ကပူစားအထူးကျေးဇူးတင်ရှိပါတယ်ဗျာဟုတ်ပါပါရပါတယ်ဟုတ်ဟုတ်တဲ့ဆရာလေးကဘယ်ရွာရတော့ဘယ်ရွာလဲတဲ့ကျွန်တော်ဒီရွာပါခင်ဗျာဒီပါဒီရွာကိုဆိုင်ခင်ဗျာခင်ဗျာရွာထဲမှာယာအိမ်မှုတယောက်လုံးနေပြီးတော့ကိုရမှာဒီလောက်တော်တဲ့တက်တဲ့ဆရာဝန်လေးတယောက်ရှိတယ်ဆိုတော့မသိရဘူးခင်ဗျားတို့ညမလားကျွန်တော်တို့ဟိုအလူအကိစ္စရင်းနဲ့လုံများပြီးတော့ကိုရတဲ့ဘသူဝင်လို့ဝင်မှာကိုမသိလိုက်ခင်ဗျားတို့လည်းဒီအားနဲ့ယုံမတွက်ယုံတွက်ဆိုပြီးအလူခံဖို့ကများနေလားကျွန်တော်လည်းဟိုမနေ့တည်းနေ့မှရောက်တာဆိုတော့ဟိုမသိရနေပါလိမ့်မယ်ဟုတ်ပါဘူးဟုတ်ကဲ့ဘာသာပါတဲ့ဆရာဝန်လေးရေဟိုဒါနဲ့ဆရာဝန်လေးကဘယ်ပိုင်းရလဲအော်ကျွန်တော်တောင်းပန်းရပါခင်ဗျာတောင်းပန်းရဆိုရဲ့တောင်းပန်းပါဟုတ်ပါတယ်သူပြောနေပါတယ်ညီမလေးဟိုရောတောင်းပန်းရဒါနဲ့မိပါများဟောမိပါရောကျွန်တော်ရင်ပြီးပါဗျာတော့ဆုံးသွားပါပြီခင်ဗျာအာဆုံးသွားပြီရကိုရဲမသိလို့မင်းမလိုက်တာเนาะဆရာလေးဟိုစိတ်မကောင်းပါဘူးဒါပေမဲ့ဘာမှမပူနဲ့ကြောက်ပါလေဒီရောမှာအုတ်ချုပ်ရေးမှုပြီးပါလေခါအိုင်ပြင်းများပါလို့အုတ်ချုပ်ရေးမှုယက်မိယက်ဖတရားဟုဆိုတော့ကြောက်ကိုအကိုကြီးတယောက်လိုလည်းသဘောထားလို့ရတယ်အကူကြီးအဖရံဆိုပြီးမိဘတယောက်လိုလည်းသဘောထားလို့ရတယ်เนาะလိုအပ်တဲ့အကူကြီးအားလုံးကိုကျုပ်ပေးမယ်ဒါမှစိတ်အောင်ငင်းနေเนาะဒီမှာအကူကြီးရှိရတယ်လားအကူကြီးကိုအားကိုးလို့ရတယ်အကူကြီးရှိအကူကြီးရှိเนาะဒါကြည့်လို့ဒီဟုတ်ပါနဲ့ဟိုဆရာလေးကဘယ်မှာစိတ်ကန်းဖွင့်တာလဲအော်ကျွန်တော်စိတ်ကန်းမဖွင့်တာပါဘူးခင်ဗျာအိုးစိတ်ကန်းမဖွင့်တာဟိုဒါဆိုဘယ်မှာကုလဲခင်ဗျာဟိုကျွန်တော်ဟိုရွာပြင်ကိုထွက်ပြီးတော့ကုပါတယ်ဟမ်ရွာပြင်းမှာထွက်ခုလေရွာပြင်းမှာဘာရှိလို့လဲဟောရွာပြင်းမှာဟိုကျွဲချန်နေနွားချန်နေကြက်ချန်နေဟိုပတ်ပြီးတော့ကုပါတယ်ကျွဲချန်နေနွားချန်နေကြက်ချန်နေဟိုပတ်ပြီးတော့ကုတာဟာဒါဆိုဟိုဆရာဝန်လေးကဘာဆရာဝန်လေးဟောကျွန်တော်ကဟိုတိရိစ္ဆာန်ကုတဲ့ဆရာဝန်ညာတိရိစ္ဆာန်ကုတဲ့ဆရာဝန်ဒါတော့ဝင်ဖို့ကျုပ်ကိုလေဟိုနေ့ကတိုးတဲ့စေတောအကြီးကဟိုလူတိုးတဲ့အလားဘာတိုးတဲ့အလဲအဲ့ရဟိုလေမကောက်ကကျွန်တော်တော့ကြီးနဲ့လာခေါ်တော့ကျွန်တော်မှလည်းဟိုစီးပစ္စည်းအစုံလေးမပါတာနဲ့ဟိုပါလာတဲ့နွားထိုးအပ်နဲ့ထိုးပေးလိုက်နွားထိုးတယ်ကဲတော့နွားထိုးတဲ့အပ်နဲ့ထိုးတယ်တကြီးဟောဟုတ်ကြီးမလို့ထိုးပေးတာဟောအေးအဲ့တော့ငါတော့ပြည်ရဲ့လိမ့်ဆက်မလို့လိမ့်ဆက်မေဘာမကဘောတာပုံစိုးနေပြီဟမ်နွားထိုးတဲ့အပ်နဲ့ကုတဲ့ဆရာဝန်အေးရှင်းရမယ်ဒီနွားမှာမိမလည်းမရှိဘူးဆိုတော့ဘယ်သူနဲ့နေလဲပြောဟောဟိုကျွန်တော်ကဟိုအကုန်လည်းနေပါတယ်အကိုနဲ့ခမည်းအကူဘလူလည်းပြောအာကျွန်တော်ကလာဟိုကျွန်တော်ကိုနာမည်ကဟိုတတိကိုကျက်တည်လိုင်းလို့ခေါ်ပါတယ်ဘာကျက်တည်မရှိတဲ့ကျက်တည်လိုင်းနဲ့နေတာဟမ်ကျက်တည်လိုင်းဆိုတဲ့ကောင်ကငါ့ကိုဟိုတလုံးကနွားတို့ဟော်ခိုင်းတာကိုအားမရလို့သူ့ညီတလိမ့်ဆန်ဆရာဝေကိုနွားတို့တဲ့စေတော်ကနေထိုးခိုင်းတာမင်းတို့ကလည်းတော့စပါပဲဘာပဲကျွန်တော်မင်းတို့ကတော့ဆရာဘာလဲရေးရေးဆရာလေးあ、何色に満な。悔しいな。わあ、もうわあ。ああ、なんか見えない。じゃあ、今日ね、シャオモンリーと別へ変来じゃだろ。ああ、ほぼやを飛びよ、ほ、脳細胞も変来だ。
ုနေလေလက်ထဲမှာလဲဆုံးရည်နဲ့ဖုံဖုံတော့ဆုံးကတော့မှာပဲဟာငါတို့ရဆုံးကပြီပြီဟာဘုန်းကြီးဟာဟဲ့ဒါဆိုတော့ပဲနှုတ်ကပြောစရာရှိတယ်ဟာဟဲ့ဖះဟောမှာတော့ငါပောက်ကြရည်လားမပြောနဲ့မိကောက်ကလည်းဟာနေနဲ့ငါတို့ရင်ဝက်မာလေးတားပောက်လို့ရှိရင်ဝက်ထောက်ကောင်လိုချင်တယ်လို့ပြောထားတယ်လေဟုတ်တယ်လေငါအဖြူအောင်လေးလိုချင်တာလေအေးအဖြူလိုက်တာမှပောက်တဲ့ဝက်ကလေးတွေအားလုံးကအဖြူရောင်ကြီးပဲဒီပဲကဲတဲ့ကောင်ရွေးယူလို့ရတယ်အေးအဲ့ဆိုယူမယ်ယူမယ်တကောင်းကြီးပဲအေးယူမယ်ဆိုလေနဲ့မရဘူးခုချက်ချင်းလိုက်ကြည့်ဟုတ်တယ်ကျန်တဲ့ကောင်တွေငါတို့ကရောင်းစားပြစ်မှာဗျဟာအာအေးယူမယ်အဲ့ဒါယူမယ်ညီမလေးခဏခဏနေဦးလေညီမလေးဟိုမိုင်းလေးဟိုဝက်ဖြူလေးတွေမမြင်ဘူးလို့လိုက်ကြည့်လာဦးလားတာသူတို့နဲ့နော်မိုင်းလာပါပြန်တော့ညီမလေးနော်ဒါဆမ်းပါကွာမင်းအမငါဝက်သွားပြလိုက်ဦးမယ်ဟိုနားလေကိုတီဗီကိုတောင်းမှန်ချင်တာနဲ့အတော်ပဲနားကဘာတောင်းမှန်ချင်တာလဲဟာဒီကတည်းကနော်ပြောလေနဲ့ဟိုဟိုတနေ့ကနိုင်ရဲ့ကိုကိုတီးဝီလာတော့နိုင်ရဲ့အကိုကြီးဆက်ဆံလိုက်တာလေရိုင်းရိုင်းလို့ဖြစ်သွားလို့အဲ့ဒါကကိုတီးဝီကိုလမ်းတောင်းမှန်ပါတယ်နော်တောင်းမှန်စရာမလိုပါဘူးနိုင်ရဲ့နိုင်ရဲ့မျက်နှာကိုမြင်လိုက်ယုံလိုက်တယ်ကွာခွန်းလို့ဖြစ်သားပဲအာဟိုအဲ့ဆိုနောက်လဲနောက်လဲကိုတီးဝီစိတ်မဆိုးပါဘူးနော်စိတ်ဆိုးစရာလားနိုင်ရဲ့ကိုတီးဝီကလေတီရီချက်တည်းဆိုရဲနာမည်နဲ့လဲရအောင်အရင်ခွင့်လို့တပါပဲနော်နားလေကိုတီရီကိုမင်္ဂလာပါလို့နှုတ်ဆက်ပါတယ်နားတော့မနော်နားနားဒီလိုပြန်လို့ပဲဖြစ်မလဲဟုတ်နားရကိုမင်္ဂလာပါလို့နှုတ်ဆက်ပြီးမှတော့ကိုလည်းနားကိုနှုတ်ဆက်ရမှာပေါ့ဟုတ်ကိုတီရီကဘယ်လိုနှုတ်ဆက်ချင်လို့လဲဘယ်လိုနှုတ်ဆက်ရမလဲဆိုတော့မင်္ဂလာရှိရှိဖြစ်သွားအောင်။နားမင်္ဂလာကိုမင်္ဂလာဆောင်ကျင်တယ်လို့ပြောတော့ပေါ့။ဟိုမှာကိုချက်ချင်းနဲ့မကောက်တော့ချက်ချင်းနဲ့ကြာပြီ။အားရချက်ချက်ကြည့်တော့ခဲ့ခဲ့ခဲ့လေးဟောလေးဟိုက်ပါစဟာအေးလိုက်ပါစဟာကျုံလုံးပြားလေးပါဟုတ်ကဲ့ကိုဆိုင်ရောအဲ့လိုပဲကွာနောက်စားနောက်နေသူများရှေ့ပြေးဟဲ့လာရှင်ဗျာလေးနှစ်တီတီကောင်းကောင်းမွန်မွန်အုပ်ချုပ်နိုင်တဲ့လူဖြစ်ပါလေဗျာကဲကျွန်တော်ရှေ့ဟမ်ကိုဆိုင်ကျုပ်ရွာတိတ်မှကြည့်တာဟိုမှာအထွဲ့ထွဲ့ထိုင်နေတယ်တွေ့လားဟိုမှာတွေ့လားဟမ်ဟောဟိုဘက်ရွာတွေ့ပါအုပ်ကြီးရဲ့ဟုတ်အောင်ရှင်မကြိုက်ဘူးလားအကျုံသွားမောင်းထုတ်လိုက်မောင်းထုတ်မလုပ်ပါနဲ့ဗျာမလုပ်ပါနဲ့ခင်ဗျာအဲ့လိုသူများအတွဲလို့ဖြက်လို့ပြစီလုံးချေလို့ခင်ဗျာဒီဘဝမှာမုတ်ဆိုးဖို့တစ်ခုလည်းဘဝဖြစ်နေတာနော်မလုပ်နဲ့မလုပ်ထားရလိုက်ဟိုကိုကြီးခွင့်ပြုတယ်ခွင့်ပြုတာပေါ့အဲ့ဆိုရင်ကျွန်တော်တစ်ခုတော့တောင်းဆိုတယ်ဗျာဒါတော့ဆိုကျွန်တော်မှလည်းအဲ့အတွဲမြင်မနေနေတဲ့ယောဂါရှိအတွဲလေးသွားချောင်းနေဘာပြောလဲကျုပ်လို့အုတ်ချုပ်ရဲမှုတယောက်ရှိမှာအတွဲချောင်းကျင်နေလေးပါလေးနဲ့ခင်ဗျားနဲ့ကျုပ်ဝါသနာတူတယ်ဗျာโอ้โหเอ้าเนี่ยโอ้อตวยอ่ะเลยตุ๊ญาอยู่อ่ะอตวยดีกว่าหมกพี่แล้ววาธนาก็เลยดูเลยสรุปดูตั้วช่องจริงมั้ยดูมาช่องไม่ပြောเนเนาะไม่ပြောหรอกรู้สึกจ๋าดูมาเนี่ยไม่ตีหรอกบ่าวเนาะวาธนาดูดิแล้วก็จริงก็กังวลเลยอูนี่กระดากูยีซิมาเนาะไอ้เนี่ยมันเนี่ยบิวตาน่ะโอ้ปองทุกปองตาอยู่เนาะนี่ใจตาลุกสิคนเนี่ยใส่พิชินาพี่แกตอๆๆอูจี้เสียกว่าดิลูจี้ลูจี้สุชื่อเตียนแหละอ๋อถองจ้ามั้ยไอ้ลูกสุไอ้ลูกเป็นลูจี้ชื่อเตียนเนี่ยเนาะไอ้ไลค์ๆๆ
你们快点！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 你们快点
အဖပြောတော့အိမ်လာမယ်ဆိုဟိုအဖကိုလက်မင်္ဂလာတို့ရှိကိုဟိုဇမီရဖအနေနဲ့လိုက်တောင်းရပေးမယ်ဆိုလိုက်တောင်းတာတော့ဟုတ်ပါတယ်လူကြီးရေဓမ္မသောကအင်းဝရသာတဲ့မင်းတို့ချစ်သူညာအဆင်ပြေပါမလဲအဖရအဆင်ပြေလို့ပဲအခုချစ်သူရဖြစ်ပြီးတော့အကို့အဖွဲ့ပြောပြီးအဖကိုလည်းမလိုက်တောင်းရပေးမယ်ဆိုအဲ့ဒါအဖကိုထိုင်ဆောင်နေရလေဟုတ်တယ်လူလေးချစ်တဲ့သူချင်းကချစ်နေကြပါမယ်မုန်းတဲ့လူချင်းကမုန်းနေကြတာကတော့ခက်တယ်လူလေးဘာဟဲ့ဟိုအဖပြောတော့ဟိုကျွန်တော်ကိုချက်တည်ရင်လည်းဟိုကိုမင်္ဂလာတို့ကဟိုငယ်တော့ကအရင်ရှိကြတဲ့တငယ်ချင်းတွေဆိုဟုတ်ပါဗျာဟုတ်ပါဟုတ်ပါသိချစ်ကြတဲ့ငယ်တငယ်ချင်းတွေပေါ့ဘလောက်ချစ်ကြသလဲဆိုရင်ဘာပြောပြမှန်လားပါဗျာမှန်ပါဗျာတရားပြီးတော့မောင်ချက်တည်ရင်မရှိပါမရှိပါဘူးခင်ဗျာနောက်တော့လည်းမောင်ကြီးတည်သည်မောင်မင်္ဂလာတည်ခုနှစ်ရသားသမီးတို့ပေါ့ခုနှစ်ရသားသမီးတို့ပေါ့ကျမ်းမာချမ်းသာကျမ်းမာချမ်းရောက်ခုနှစ်ရသားသမီးကျမ်းမာချမ်းသာမှုလေတို့နှစ်ယောက်တည်းဆူတောင်းနေရလေညာမေလီငါပြောတော့သိချာနားထောင်ပါအောင်နားထောင်လိုက်ပါဦးခင်ဗျာနားထောင်ပါအောင်ခင်ဗျာအားနေမှာကွာမဲလေခုနှစ်ရသားသမီးတို့ပေါ့ခုနှစ်ရသားသမီးတို့ပေါ့ကျမ်းမာချမ်းသာကျမ်းမာချမ်းသာဘုရားတွေကင်းပါစေတော့လို့ဘုရားကျော်တွေကျိုးချင်ပါတယ်ဘုရားကျော်စားကြည့်ပါဗျာရန်ကောင်ခင်ဗျာမနောက်နဲ့ဟာလေဘရားရီကင်းပါစီတော့ခီးဘရားကျူကြည့်တော့ဘရားရီကင်းပါဗျာဘရားရီကင်းပါစီတော့လို့ဘရားရီကင်းပါစီတော့စိတ်ရင်းအမှန်နဲ့စိတ်ရင်းအမှန်ဖြစ်စီးပွားရှာနေကြသူနှုတ်ဖြစ်ပါသည်စီးပွားရှာနေသူနှုတ်ဖြစ်ပါသည်ခொနည်းသားသမီးတို့သည်နည်းသားသမီးတို့ဘရားပြည့်ရည်တစ္ဆာကြောင့်ဘရားပြည့်ရည်တစ္ဆာကျမ်းမာသည်ကျမ်းမာသည်ချမ်းသာသည်ချမ်းသာသည်ဖြစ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 ်မဖြစ်ဖြစ်မဖြစ်ဖြစ်ဘရားပြည့်တော်နဲ့ရောက်ကိုလည်းမဆိုင်စီးပွားဖြစ်ပါသည်စီးပွားဖြစ်ပါသည်ဗျာကဲသူတော့ကြိုးပေးပြီစတောင်းပေးပြီကွာချမ်းသာဖို့တော့ထိုင်ဆောင်နေရုံပဲချမ်းသာဖို့တော့ထိုင်ဆောင်နေလို့ရမလားမင်းကလေကိုကိုယ်တိုင်စူးစမ်းရမှာလေဥစ္စာရင်လို့ဥစ္စာရင်ခဲဆိုတဲ့စကားမကြဘူးလားမင်းကလေဒီဝါလားထိုင်ဆောင်မလို့ပြန်ဆူတောင်းပြီဘူးဆူတောင်းပြီးသားကြီးငါကူခွင်တခွင်ရိုက်ထားပါဘယ်မှာဟိုဘဲရက်ွက်တည်းကထော်လာကြည့်စီကိုစင်ရန်တက်တာဝယ်လက်တွေ့ရင်လက်လွဲထုလိုက်အောင်အချီးပွားငါတော့ပါရင်တော့ပါလို့ရပါတယ်အဲ့မင်းလင်းနဲ့တော့ပါလို့မရအောင်လေတော်ဝဲလိုက်တော်ဝဲလိုက်တော်ဝဲလိုက်အော်မင်းကလည်းပေးရမှာပေါ့ဘယ်လောက်ကြလဲပြောမင်းထော်လိုက်ရှင်းရတတ်တာလား36သိန်း3ဟာထော်လာကြီး36သိန်းရှိလို့လားမဟုတ်ဘူးထော်လာကြီးက36သိန်းမဟုတ်ဘူးလေကွာဟွာနောက်နှစ်စီး3စီးဝင်ထော်လာ36သိန်းလောက်ကြမယ်လို့အခုကဟို36သိန်းမဟုတ်ဘူး3သိန်း6000ဆင်ချတာလားတော်ဝဲလို့လားကပေးမယ်ကွာဘယ်လောက်ဖြစ်ပြီနှစ်သိန်းယူလာလိုက်ရောလို့ဟာ2သိန်းမလိုပါဘူးမင်း1သိန်းကွာပဲပေးလိုက်ရတယ်3သိန်း6000ဟဲ့ဟောမင်းကပတ်စံရှာနေရလားငရှင်စမ်းနေရလားကြုံတယ်လို့လို့တော့ပဇံကလိတ်ပြီးအလိတ်လိုက်ခဲလာတာမစိုးပြင်းွက်တာကြားခဲ့ပြီလားမသိပါဘူးကွာနောက်တော့မှပဲပြေးတော့မလို့လုံမနေစမ်းမှန်းတယ်ကွာထုံးစံတိုင်းငါပဲစိုက်ထားအောင်မှာမလားဟေးဘယ်ရလဲအော်စိုက်ချင်းဟေးဟာအဖအေးဟာအဖကိုစောင့်နေကြအားပါတော့မထိုင်ပါလားကွာအေးပါအေးပါငါကြားပါတယ်ကွာငါကြားပါတယ်ဘုရားရှိခိုးစူတောင်းနေတာလေငါကြားတာဘောသာဟုတ်ကဲ့ပါအေးမင်းတို့ဇာတာကိုအဘစစ်စစ်ပြီးတွက်ချက်ပြီးပြီကွာဟုတ်လားပါအထာပန်တဲ့တို့မင်းရယ်ဘာထူးရမှာတို့တယောက်ကကြက်သည်တဲ့တယောက်ကမင်္ဂလာတဲ့ကြက်သည်မင်္ဂလာရှိတယ်ဆိုတာအတိတ်နမိတ်ကောင်းနေသားရဲ့ဟုတ်ကဲ့ပါအေးနောက်ပြီးတော့မင်းတို့ကအမွှာညီကိုလို့တိုးတက်အောင်မင်းနဲ့ကိန်းဆိုင်လာပြီကွာဟဲ့ကောင်လေးဟိုရင်းရင်းစားအမွှာညီကိုလို့အေးဘောကွာတိုးတက်အောင်မင်းကြီးပွားချမ်းသာမှာအဖတကယ်ဟိုမင်းရဲ့ဖန်ကြားလာလေအဖစကားကိုကြားလာလေကျွန်တော်တို့အားရှိသွားပြီအားရှိသွားပြီအေးအားရှိသွားပြီဆိုရင်အဖလည်းအားရှိအောင်ဟုတ်ကဲ့ကွန်ဘိုစီဘိုလေးတော့လောက်ကြအောင်လေကွာဟိုအဖကလည်းကျွန်တော်တို့ကြီးပွားချမ်းသာလာရင်အဖအတွက်ကြီးပဲလိမ္မာရင်သူ့အတွက်ကြီးပဲဟဲ့ကျွန်တော်တို့ကြီးပွားချမ်းသာသွားပြီဆိုအဖကိုဒီလိုမထားဘူးဘယ်လိုထားမလို့တင်းကြိုင်းမှာထားမှာကောင်းတာပေါ့ကွာခွေးတစီစီလေးနဲ့ဒါလေးကသာအဖတို့ကကွာတို့ကဒိဋ္ဌံဝิญဉာဏ်ဝင်ကျွန်တော်တို့ကဒါတော့ပါရမီဖြစ်မယ်နော်အော်အဲ့ဒိဋ္ဌံဝင်တာလေးတော့ထည့်ပြောဦးလေကွာကျွန်တော်တို့ချမ်းသာတာနဲ့အဖလေးဟေး
check lemah check kau. Hobi dia? Piu lemah piu kau. Mami? Sah lemah sah. Kau lagi dah. Hei, aku minta nong ni. Kalau dia mahu piu lemah piu, sah lemah sah. Kau nak ngapi bawa gua? Check siapa piu siapa lu? Cepat lu cuci. Bodi cuci ni ni tama. Oh mudi, ada si lagi gua. Okay no? Okay pak. Piazu? Piazu. Mojo bu? Iya pak. Mojo bi. Kau ni kau ni. Jadi, hey, ada dua lalu gua. Piu mengelak. Oh, mesti yang pira ni tolak dia. Asal apa dia tak kuat jimat? Hei, ayo. Tunggu, wei le jago ni, yang macam orang macam apa ni? Kalau lori juga kain ni, usang. Mau dia ni sih dia. Hei, kau jadi, ha, kau ni ada yang ni, jangan kau ni lecah ni. Ah, saya macam kau ni. Hei, dah, lagi dah. Kau jangan lihat orang di sini lori, kau ni macam sih dia solo. Ah, kau bayar jalan le, di sini mau sesi dia, sesi sih dia. Kau ni ada macam kau jadi sosial juga, no? Hei, pasi. Tunggu. Nah, dia macam lagi. Oh, meli, gua. Hei, ha. บ้าได้ท้องนี่หนูๆนี่สรุปทุกข์อย่าพี่ท้องเลยเฮ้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 
ngwe le daru ya daru daru lai pi lai da a da chong chama san da ba ji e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  na di ma na ba ji ti ne 3 ha a lo mu lu ba wu mai mu lu ba me khon 8 9 10 ha mu lu mu lu da a lo mu lu pi ba pi ba pi pi me pi pi ya ba de kwa sa tan na ne ko lo de lu lo ma wu me ya wu ba yi ma yi ma le ho de ma ti ja ba kaung na ba kaung na ha pi na ti ti ja a kaung so mo kwa ke ဟုတ်ပြီဒါအေးဒီမှာထားတဲ့ဒါအမှတ်ထားလိုက်ရတယ်အေးဒီမှာထားအဲ့ဒါမင်းအတွက်ငါအတွက်ဟဲ့လားမင်းဘာလုပ်တာဟမ်ဘာလုပ်တာငါဒါပဲလားဟလားဒါပဲလေမင်းကလည်းဘာဖြစ်လို့လဲဘာဖြစ်ဟာမင်းကလည်းဒီထော်လာယူစပြီးစင်ရိုက်တယ်ကငါပတ်စံနဲ့ရိုက်ထားတာလေမင်းကမတရားပါလို့လေမင်းလေကြီးပဲလေအော်မင်းလည်းမပြောနဲ့လေမပြောနဲ့မင်းစင်ရိုက်ထားတာရိုက်ထားတာပဲလေငါရဲ့ပွဲစားလေအဝါရာကောင်းလို့ဟုတ်တယ်ဝဲလက်ကဝဲသွားတာလေမင်းပုံသားထုံထုံတိုင်းတိုင်းနဲ့ဆိုရင်လေရောင်းရဖို့နေတာအဲ့ထော်လာကျတိုင်ချုံသားကိုရောက်တာကြားလာပြီအဆိုင်ဦးလေငါငွေစိုက်တာငါပဲမြင်အများကြီးယူသနာဗောမြင်လေအဖပြောတာရယ်နော်မင်းနဲ့ငါနဲ့အချိုးတူပူပေါင်းဆောင်ရမှာအချိုးပေးပါလေမရောင်းမရောင်းရောင်းမေးပေးပေးပေးညီလူမြတ်လူလေကောင်းပါတယ်သားရယ်လူလေအဖပြောတာအဖတစ်ခါတော့ပေးရအောင်မရောင်းဘူးဟာရပေးနော်ဟာလေကွာမရောင်းအေးဟာတွေ့လားမတရားလို့သွားတွေ့လားနေစိုက်တာကျွန်တော်စိုက်တာဗားရယ်တော့လေကြားတယ်လေအဖညီလူမြတ်လူမဲကောင်းတယ်ဟုတ်တယ်မလားညီမြတ်လူဆိုတော့အားလုံးလက်ခံတယ်လေလူတိုင်းလေဟာယူလိုက်တော့ယူလိုက်တော့ကိစ္စမရှိဘူးဒီဘောယူလိုက်ဒီလိုဗားရယ်အေးကျွန်တော်ပထမမူလယူရချက်ကတော့အေးကျွန်တော်ကငွေစိုက်ထားတာဖြစ်တဲ့အတွက်ကျွန်တော်9000ယူမယ်မေမှန်နေသူ့ကို3000ပေးလိုက်မလားဟုတ်တယ်ဟုတ်တသိမ်းမှာသူ့ကို3000ပေးကျွန်တော်9000ဆိုတော့1000ပို့လေ1000ပို့လေအဲ့1000ကိုအဖကိုကစောမလေးလိမ်မလိုက်တာကွာအခုကျတော့မရတော့ဘူးဗားရယ်သာဒုဒီကောင်ယူသွားပြီလေဟင်ဒီကောင်ကောင်ယူသွားပြီမရတော့ဘူးဗားမရဘူးနော်ဟမ်တော်တော်မရိုင်းနေကောင်ကွာမဟုတ်လေမင်းတို့အဖကတော့လာတာအမှန်ပဲပြောလေညီလူမြတ်တွေပဲကောင်းတယ်ဆိုအခုအဖမရတော့ဘူးလေဟင်အေးမပဲလည်းတကညီလူညတွေဆိုတော့ပို့တာရှိတယ်လေအဘအတွက်ရှိတယ်လေအေးအဲ့ဒီပတ်စံကိုစီးလာတဲ့သေခွင့်ကြံနေတယ်ယောဟုတ်ပြီစေးဖို့တဲ့နေရာမှာသုံးခဲ့လောက်ချီတော့မယ်ဟုတ်ပြီလောက်လေဟာပုံကမူလီညောဟေးဟေးဒါဒီကွာဒါဒီဒါဒူအချို့ကျတော့အထုံးလေးသုံးလုံးထုံးပြီးလှုပ်လို့ရတယ်ဟာဦးပြန်ဘယ်သွားမလို့ဟိုဘက်ရပါခိုင်းသွားရဖို့ရှိတယ်တဲ့အဲ့တော့ကြည့်မလို့ကွာ။ဟာဦးမြရေဟိုဘက်ယူပါဒီပင်လေးပင်မနဲ့သွားကြည့်မနေနဲ့။ဦးမြလိုချင်တဲ့ခိုင်းနွားကြီးမျက်စိရှိမှတွေ့ပြီလို့သာမှတ်လိုက်တယ်။အနေကြားကြီး။ဟေ့ဟောဟေ့ဦးလေးဟာမင်းကမကရော့တဲ့ပင်ငါ့ကိုခိုင်းနွားကြီးဆိုပြီးရောင်းစားအောင်လို့လား။မဟုတ်ပါဘူးမဟုတ်ပါဘူး။ကျွန်တော်ရှိမှခိုင်းနွားကြီးပဲ၁၀កောင်ရှိတယ်လို့အဲ့ဒါကြောင့်ပြော။ပြန်ကြားတယ်နော်။အဲ့ခိုင်းနွား၁၀កောင်ထဲမှာကျွန်တော်၁၀၅កောင်ပါတယ်။ဟုတ်လား။မင်းဘလို့ပါသွားလားငါပါတယ်ဆိုပါလိုက်ငါပါတော့မင်းတိပါတယ်တိလိုက်တိလိုက်နော်ဒီအဝါရတော့လှုပ်ချလိုက်ပြန်ပြီကွာအားကောင်းပါလေရှေ့ရဦးမြဦးမြသမီးမိကောင်းလားတိရောဟာနွားဝယ်ပဲကိစ္စငါသမီးကဘာဆိုင်လို့လဲမတိပါဘူးဦးမြသမီးတို့အမြန်နွားဝယ်ပေးတာလားဟာကဲနေစမကွာနွားလိုက်ကြည့်မယ်မလားကဲလိုက်ပြမယ်လာနွားတော့ပြရအောင်အေးတိရောဘာဘာမို့ဟိုကောင်တော့ခေါ်တာကတော့ပါဦးဒီကောင်ဒီကွာလာပါเอ๊ะนัวตั้วจิไลออกมั้ยตั้วจิไลออกดาวเนี่ยงาปีงาปีญีรุญะรุวินออกมั้ยสรุปงาตะเปียงมาไม่อยากอึดงาสกาเนี่ยงาคันหาแล้วครับ
ชูเอ๊ะอ่ะชูเอ๊ะกูจะดิอภิเนษสินดีแกล่ะเอามาลีปีเดียวปีเดียวแม่เพียกูอภิเนษไปเลยเอ้าบ่อ๋อชูอภิเนษสินอยู่ยิ้มจีบ่าวยิ้มจีบ่าวพี่เนี่ยบ่าวนี่เปล่าล่ะกูจะดิเอ๊ะสินโนนัวตั้วไว้อภิเนษสินดีแกล่ะหลุไม่ได้อีไอ้กิษาเปล่าจิมันเมียนพี่ล่ะอ่ะอ่าผู่พี่ก็ดุขะไปกว่าโหกูอ่ะดินัวกองนัวแต่นัวจ้อดิกูเปียได้อุตส่าห์ตะโบไม่จ๋า ผมก็เมงลาไม่ใช่หรอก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 ผมก็เมงลาไม่ใช่ห
ไม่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 ไม
ขยุขยุเลี้ยดปั่นน่ะดูล่ะเลนนี่ล่ะเว้ยอะไรยอยๆนัวหมดบ่อะไรนัวล่ะอุ๊ดะพ่าอ๋อน่ะตะแกมาชื่อเด้เฮ้อล่ะไอ้นัวนี่ตะท่องมาตะคองยะแกเด้เนาะไอ้นัวอุลิไข้ยามะลุอุลิก็ต้องเปลี่ยนไข้หนองเนี่ยเอาบ่ไข้นัวเว้ยท่าดิว่ะอุลิไข้ยามะลุเบนะตัวอะลุดิโจบิลุกตัวมาเมียนเนี่ยเนี่ยนี่ชื่อเด้เด้ปะจันดาอีไลดอปะจันดาอีไลดอแกบ่ใจดิว่ะโอเคใจดิฉันโนเล่ใจดิเดี๋ยวบ่ใจดิอุลิตะม
干嘛来的？对的，到底没出来呢？我，你怎么了？工具啊！我也做啥木匠？三年下来，哎，到底在看到？帮忙帮忙，那帮我有没没人帮？啊，没有，没有，没有。电话里有外面，我先你没有跟他来。没啥用的，没啥用的。我阿娃的讲外多啦，哎，别到我那帮外没得帮忙有。哎，没有，没有，没有。没有，我今天来的，我要看嘛老呢。把别在哪里，谁在哪里做？没丢，那我在别在哪里？我弄阿当，我要嘛调到别样。老干嘛？别在哪里？我就不上没业绩的。把那啥的，别在哪里？不上，不上没业绩的。没有，没有，我那就跟哎，我百姓对，没得丢。再讲钱对，那我都老模糊。不丢别的，不丢爹爹，没个那买必要。啊，老没有。啊，嘿，咻，哈，走的不呢？完了，别胡当回来了。哎，我先来了。哎，老没有。他变嘛嘞？新罗养回来卵，我拿交给你。新罗我先来推广那个卵，对哟。哎，到阿皮阿姐妈，新罗那包米罗的卵，我养嘛嘞，出不着姐妈，哎妈，新罗明天吃来的。好，阿姐妈来白多阿妈，我们就托鱼先来了。好，秀爷，白多阿妈没丢路了，没路办嘞。秀丽，我们那奶奶里的呀，吃的啦。秀爷那么子弄那歪的了，歪了我小妹了，我小妹了，你给吃了。我姑妹的下的是哪来的？大嘴母么呀，嘴母着下的了啊。那里大嘴母看那大米，阿姑老老的么呀，嘴母里露起了。秀阿来阿姑也没那什么嘴劲呢。好啦。行啊，这马陪我挪啊，就阿刚来养挪的嘞，哎，阿姑亏不着个嘞，那是个好特别，这马我等他。哟，老嘞，买那票，老大们，票买那票，票也送不下去，龙王买那票，票，买那大票嘞，票，阿那刘勇马瑞也多呀，两买票，嘿呀，阿嘞，你妈没个啦，没阿把那两个人堵嘞，输了。你对一他我嘛对那嘞问问没路呗？你爸妈妈咪呀嘞讲，那某地下嘞嘛那边估计那讲，你那俺那得啥比个啦？没嘛没得啦，爸哎妈哩！别比着，过年咱们没生钱呐，过钱呐，平时我下班没路，给你住个啦。过年要恐怕老生生呀，没那俺这都那么多喽。没啊，没嘞，阿娃一路比俺些都偏啥子那个？没路就用嘛那个，别多嘛那么多喽。没个啦，没嘞个。秀丽，秀丽爸妈阿们奶奶喏。秀丽，我过这些年打完鱼没？哎，好，那打完鱼了呀？打完鱼了，我用他们了。他们秀丽，那鱼没呢？哎，给我鱼多啊！秀丽，你过这边没？我家把手瓜。那那鱼啊，不是都叫做江来的？哎，他妈这大爷没死得高，这大爷都，他妈，没想啊，明天阿娃的老老皮了，到我到我杀了，没妈咪的呢。阿姑嘞没吃土，到我家门来弄阿标记的，没压着嘞，阿烟毛，
เอ้นี่ชิดตัวง้าวป้ายไอ้ตัวเมียแหละง้าตะพัดตะใจเนี่ยผู่เล่ชิดมาง้าวเปียวตัวไล่ตาจีซันยะถาบ่ตื่นละเนี่ยปานาวะเวอเมยงุ๊ดดุ๊กไทเนี่ยโดไม่เห็นอูเด้ง้าแม้ดาหมอกพูกว่าอนัตนุยองถะนี่ล่ะเอ้เมียไอ้หลูเปียวไล่ตัวเมียก็กะบาเจีดาอูดาไม่เจีอูมาถ้าไอ้นี่ฉิงอ่ะซะบีมงซวยบ้งเจีเนี่ยละดิฉิงที่บ่หลูเล่เอ้เมยดีเวยอกมาเวยินยาสิไปมาเวအဲ့ဒါဆိုရင်လေဟိုသူတို့ရင်ကြားစီနေနိုင်အောင်လေအမပေါ်တော့ရအောင်နော်။ဟောနေစားမှမလို့လေ။အိုးစားလိုက်ပါလေလဲပြရတယ်။ဟောနေတော့ပါပါပါ။ဟောနေလေနေလေထထထ ตองไปล่ะกว่าหน้าเลยล่ะดูสกาเปียวดูอ่ะโตยดูสกาเปียวเมงเลียดีสกาเปียวแบดออกมา
ไม่ใช่ผมน้ำมาแล้วก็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 ไม่ใช่ผม
ที่ใกล้จีกวยนี่เลยสิน่าเลยป่ะดาวน์นี่ลีหลูมาป้องสีหลูเมียเลยบวชนครนี้จะปวดด้วยอันนี้ไม่ช่วยใจฉันเลยป่ะอันนี้ลีทุ่มีเลยป่ะอันนี้ลีบวชดูแต่ปวดด้วย ยังมองเพียงแม่ที่ทางมาไม่ตัดเด็ดพินนะแม่สิ่งที่ผมกลัวคุยอารมณ์สีสันเป็นไงกูจะได้ยินฮึที่รู้เรื่องสิ่งที่ผมกลัวล่ะยังงงว่าป่วยอย่างไปเชิงกูเล่าไว้แต่มีเรื่องอะไรรู้แต่พ่อจ้าเนี่ยดิกูเล่าไว้อะไรมาเรื่องแต่พ่อจ้าที่ไปจ้าเจริญราชุโรนี่ไปจ้าอะไรอย่างนี้ข้ามาจะรอแล้วไม่ใช่ไหนหรอมาจะนำมาชิมมันได้แต่ไปไหนหรอ ตัวเจ้าหน้าไม่ใช่ไหนโอ้เดี๋ยวนี้เลยอะแม่เนี่ยที่กอมาลีเนี่ยรู้มาว่ามันพี่ไหนนอร่านี่เลยอะกูเลยเพื่อนนายที่เราเด็กแค่บีบีเนี่ยสวยแล้วเนี่ยใส่เนี่ยขันซ้านี่แม่สวยงั้นนี่เลยบอกว่าพี่เป็นไหนลงมาป้าเขามาบอกนี่เลยนี่ยังคงน่าเปลี่ยนมาบอกฮะเนาะโอ้เจ้าอยากกูมาเปลี่ยนใจกูโอ้เดี๋ยวนี้เลย ไม่เชื่อเนี่ยตัวเท่ากูเท่าว่าไม่กว่าไหมไม่ยังคงเปลี่ยนว่าเปลี่ยนออกว่าโอ้โหที่เราบอกเราอยากคงเปลี่ยนบ้างเลยกูอะที่เราเนี่ยไปพับมาตัวไหนกูเฮ้ยมาทำไมเนี่ยคุณเนี่ยพูดแบบนั้นหรอมาเนี่ยนี่ก็มาเลยมาที่นี่ก็มาเลยที่เราดิที่เราเนี่ยคงดูจริงได้ทำไม ข้าด่าคุยอะตุ้งยาสีออกก็เจ้ามึงเขาอะบอกได้กันนี่เอาเท่ากูลงมาเส้นผมไปเบี้ยวน้ามาอะไรเจ้าน้าตุ้งเราบอกมาอะไรกันเลยบ้างตุ้งดีโลบอกว่าอยู่เนี่ยหรอไม่นี่ไหนงูเด็กถ้าสู้ตุ้ง
cina balu biar beli ema. Tu, biar mama ye, cina balu biar beli ema. Biar mama. Ya mama ye, biar mama. Tu dia nak kuat le. Cina dah nak kuat me. มาหนีเลยกูรู้ขันซ้าเนี่ยล่ะกูยังไม่จี้อ่ะบ่ทุ่งหัวกว่าไม่ก็มาเลยไม่ยากกูกว่าอย่างกูยังกูยังเก็บเพื่อนละเอาไปไหนกันกูยัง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 เอาไป
ไหนนะกูไม่รู้ตัวไม่มาเนาะบ้านเนาะเนาะบ้านเนาะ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 
ไม่รู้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 
อ๋อโมโหกูบ่ได้จ้องไปมากูบ่ได้ไม่มากูบ่ได้นะไม่มากูบ่ได้นะนี่ว่าบ่เปียนไอ้นี่ซะปวยเด้มาจ้าหลุลอกกะเด้หลุอย่าตะลงต่ายไปแล้วไอ้นี่หลุมูเด้หลุดีวุโสเมตั่วงามาล่ะล่ะกูตะคังอ่ะไอ้จ้ากองสุนี่ก็จ้าบ่สุดแล้วตั๋วกูมาบ่เฮ้ยบ่มาใส่บ่มาใส่เฮ้ยบ่มาใส่บ่มาไม่ชื่อเด้มึงไอ้นี่ดีดีไซน์เนี่ยยกเพชรทํามาดีตัวหลุมันไม่มาบ่งะต้องเฮ้ยโหดบ่มาหน้าเลยมึงตาเลวละตะละ ได้ยาไปเนาะไม่เลยกว่าไม่เลยกว่าที่อมีโยงกันได้มั้ยได้มาบ่ไม่รู้ดอกตมะก็เลยงาตริษัทลงๆอยู่ผิดไปบ่ผิดไปบ่กว่าแม้ตริษัทกูเนี่ยเสี่ยงหมดเลยกว่าปุ๊ล่ะสกานะเนี่ยโอ้ตั้งใจว่าไม่อยากไม่อยากมาดูดิโหโกหกอย่าละกว่าไม่รู้ละแท้จ้ะมาเลยงาเลยตริษัทเสี่ยงกันนี่ตริษัทผิดตรงมั้ยเนาะมองดูว่าไม่รู้หน้าตาตึงตับว่ะเนี่ยงารู้เปล่าดูโหลซะมาไม่เซเลยซิอ่ะเซเลยซิอ่ะ ตัวเสียตัวจ้าโหลนี่นี่อุ๊ยอุ๊ยซาโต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 อุ๊ย
你要在家里，要干了，没了了，没有，都干用不着嘛。我不要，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 我不
ตุ๊บดาตุ๊บเนยเนาะสิบาไปได้สิดิไม่ได้หูล่ะตักกว่าแล้วบาเยบามาแล้วไม่ทู้อ่ะอืมอะดาสวยเนาะตัวสิจิลิตริเอี้ยกะซ้าหมวยพยาจินเอกยุมานะจอกยินว่ามาปุษันตะตะลูลิทะญินเนี่ยเสซาเนี่ยเมยี้เยสีเนาะสีจินยินตะขั้วตอกโหลเลยไม่เปี่ยวเลยว่าเยจนุญะมาเยจำมาอยู่ อาบะเกยบ้องไปจนเราไม่ได้ต้องยึดคลีบ่เลยอ่ะจนเราอารมณ์เนี่ยจำมาอยู่อาบะไปกูนี่ส่องๆไปล่ะเลยดีเหรอก็อาบะไม่จ้วงกูกว่าโลกระปัญญาရှင်เสี่ยวหม่าอีกูตะมาเลยตุ๊เปี่ยวกินเลยมั้ยลูกบ่แทนดีกว่าเนาะซะต้วมเลยลูกอ่ะอาบะอาบะนี่บ้องมาเลยมาๆญาติมาเลยเชื่อสู้ไล่ญาติมาเลย ညီမလေးပါမမကူနဲ့ညီမလေးရောဂါဝင်လာ ਉਹ လေအကိုကြီးအဲ့လိုတက်တာကိုကိုကြီးကုမိမယ်ကိုကြီးရဲ့စီးစိမ်ဥစ္စာစိတ်ဆွေးရတာကွာအဆုံးဆုံးလဲနေတော့တဲ့အကိုရောက်ပြီကိုကြီးကုမိမယ်ပြီးတော့ညီမလေးပြင်နေတာမိကောက်ရဲ့နင်းညီမလေးပြင်နေတာကိုနင်းဒီတိုင်းမှကြည့်နေမှာငါ့ကိုကြံကြံလေးပါလေပေးပါဦးကပြောလေဘယ်လိုလုပ်ရင်ကောင်းမလဲကိုစိုင်းလူပေါင်းပြကျွန်တော်ညီမလေးကိုကျွန်တော်ဘာမှမကယ်နိုင
ကောင်းဆုံးကတော့ရန်ကုန်မြို့ကြီးကိုတက်ပြီးတော့မြို့သမီးသမားတော်ရင်းနဲ့ပြမှာတင့်လိုက်မယ်ထင်တယ်အကြည့်ဟာလို့သွားရတာအခုကျရင်စီစီပြန်လုပ်ပြန်သွားမယ်နေပါဦးကိုကြီးဘာလို့လဲနေပါဦးကိုကြီးခါလေးတစ်ခုတော့အကြံပေးပြစေကိုကြီးကပေးရမှာမြဲမြဲပြောရမှာဘာအကြံလဲပြောဟိုဘေးဟမာလေးဟိုဆရာဦးမကြီးတယောက်ရောက်နေတယ်လို့မိကောက်ရဲ့တငယ်ချင်းမေးသန်းပြောတယ်ကိုကြီးအဲ့ဆရာဘာလို့မိကောက်သွားတင်မရမလားညီမတော်လေကြာမယ်လာတော့မယ်တူကိုကြီးခဏနေပါဦးကိုကြီးဟိုညီမလေးဖြစ်တဲ့ယောဂမင်းကလေးယောဂဆိုတော့ကိုကြီးဆရာဘာကိုသွားပြင်လို့မသိတော့ပါဘူးကိုကြီးရဲ့မိကောက်ပဲသွားပြင်မယ်နော်ကိုကြီးအဲ့ဒါဆိုလည်းမင်းမကောက်နေပါလို့ဒီလေနွားလေးယူမလားမြင်းယူမလားကိုင်းမယ်သွားဟာညီမတော်ဒါဒီပါလေးကမဆုလို့နိုင်ဘူးညီမတော်ဟုတ်ကဲ့ဒါယူဟာအဖေလေးကိုကြီးရောက်လို့ရှိတယ်ဟာဒီတော့ငုံနေတယ်မင်းတော့မိတော့ကတောင်းမရဆွလိုက်တာအခုတည်းကတော့ပြန်မလာဘူးအဲ့တော့မင်းကလေးတွေဘာလို့လဲအကွက်မရှိပါဘူးစိတ်မရှိဘူးငါပဲထားလိုက်သွားခြင်းပွာမိကောင်ကိုတောင်းမရလွတ်ဖို့ကိစ္စမင်းကိုပေါ်လိုက်ခိုင်းတာမင်းရယ်ရောက်ဟွန်းကျွန်တော်ရွာထဲမှာအတူတောင်းခံနေတာကိုဟာမင်းကမသူကခိုင်းလို့သွားပြီးလူခံနေရတယ်ဟမ်မင်းအဲ့လိုမတောင်းစားခြင်းလေဟာရောင်းရင်ပဲခိုင်းလိုက်ရဥက္ကောပဲရှောက်မပြောနဲ့ပေါ့ခင်ငါတခါမခိုင်းဘူးကဲကိုဆိုင်ရင်တော့ပါတော့ကျုပ်ကထားလိုက်သွားပါတော့မယ်ရာမင်းကလာပြီ哦照完先照完好太麻先太麻太太了ဒီဟာလေအုတ်ချုပ်ရေးမှုကြီးဦးမင်္ဂလာဆိုသူပါပဲကျမတို့ကလေမောင်မတောင်ယောက်ရှိတယ်ဒီလားအကိုကြီးရဲ့မိကောက်ကလေအလက်ညီမလေးတယောက်ရှိသေးတယ်ဒီလားဟိုကိုကြီးကလေလူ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 ကြီးအရသာဝောကောင်းတယ်ဒီလားကိုကြီးဘူလာနာမိကောက်ရဲ့ဟိုဟိုဆောင်းမိုင်းမမလေးဆောင်းမိုင်းခေါခေါခေါဆောင်းမိုင်းရုံမင်းမခေါခေါလေးမမလေးဆောင်းမိုင်းကသူမိုင်းကာဆောင်းမိုင်းဟုတ်တယ်ဆောင်းမိုင်း
Ha, bingau ye. Tak siapa yang main mahu dah. Siapa yang mali, tuh itu ni mana level lagi lah. Nampak siapa yang mali, no. Oh, cenderung yang mali, jaga gua dengan awal. Kuda bebas, kuni bebas, jai men bebas, sampah bebas, tisu bebas, no. Kuni mana lagi, kuni mana lagi? Eh, kuni mana? Say lah. เนี่ยไอ้จ้อไปจ้อมาจ้อมาเลยโอ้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 
你妈，姑姑。 我这叫老婆嘞，我这有那么多钱，我也受不了啦。我不要嘞，那搞我，那搞我，那你不搞我嘞？那那我，我这小妈不能，那那我这小妈不能，那你那我来呗啦。我哪里来的？我这我那没钱嘞，阿爸阿哥一定话都怕你，我要过门哦。妈宝，妈宝，老婆，妈宝，你妈来嘞，过来，过来，过来。 妈，你那妈，你不要弄个毛毛狗，你弄个毛狗，这样子都故意比毛弄。妈，这样毛。哎，阿弟弟，毛毛你呢？俺你妈的呢？你弄那要狗，弄弄来来，你弄啊啊！没弄这么，嘿，阿弟，咱俩，你还别说，别弄嘛嘞。啊，没弄，没弄，哪弄的？没弄的，咱弄的。哦，来，阿三别骂喽，搞说搞说，来，别说，来，别说，没弄来弄毛毛的。 妈咪，那不，不跑了，不跑了，不跑了。哎，不，你妈的，你妈的，你啥？谁给你的了？谁的龙头呗？到谁的比比歪？哈哈哈哈哈！那有你的吗？哦，小妈的，你妈的，生巧的。小妈的，我也生巧的。哎呀，别话不咯，哥爷，我苦力磨来做的，我小妈的，要不别过来，真是的。 พ่อพยายามมาเจ้าบุษราเลยดูเทียนชิวเลยไอ้รอเซียวมาเลียนี่มาเลียวสาวเนี่ยตุ้ดีเนี่ยดีมาอ๋อเอาไปเลยไม่ได้ไม่ได้ไม่ไม่ไม่เลี้ยดิอ่ะกูว่าเจดีพี่เนี่ยสักกะลงนี่เดี๋ยวมาดีสักกะลงนี่อ่ะตามบ่ชีสตรงนี่ที่มาดูนะเซียวมาดิเจ้าไม่รู้อะไรบ้างป้ามาอ่านมาไหนเนาะเจ้าอีมาเนี่ยเจ้าอีมาสักเจ้าเนี่ยไปเอ้ยอ๋อโอเคมาเลยชอบโยนเลยอ่ะเลยกูติดกันในกูนี่บ้าเจ้าอีมาไอ้เจ้าเกิดมาบ้าเล
ไม่อยากมาทำมาหนุ่ยมาดูอีเลยมาเลยอามันนั่นเราจะมาเลยมาดูลีดิมชิลลีดามาโอ้ยมาสักครั้งเดียวนี่ละอามันนั่นเจสุราอุจจิสับไรชินะโอ้ยเจ้าดันเจ้าดันเรื่องมาตัวได้เนาะมาดีเอ็มมาเชียวเอ็มมาเลยเอ็มแม่ไอ้ก็เทียนสิสิเนชันอะไรยัดลงตัวมาไม่ได้เลยมาแล้วมาแล้ว
မင်းအဲ့ဒီရက်ပြူမတောက်နဲ့ဆံပါလေးစားဖို့အတွက်ကြက်တို့ဝတ်တို့ရရမယ့်အသားကတော့ချက်ပြုတ်ကဟုတ်ကဲ့ခင်ဗျာဟုတ်ကိုဆိုင်ကြီးကိုဆိုင်ကြီးတို့တခါတည်းအကူကြီးတောင်းဝင်လာဆံပါလေးအိပ်ဖို့အတွက်လေကျွန်တော်ချင်အောင်ထောင်းလိုက်တော့အပားခံလို့ဆိုရင်ကိုငါချင်အောင်ချင်းလုံးနဲ့ကျွန်တော်လည်းငါ့ကိုလည်းကျွန်တော်အားမနဲ့နော်ကျေးဇူးကျွန်တော်အများကြီးတင်ပါပါဟုတ်ကဲ့အိမ်ကြီးလေးထိမ့်ပါဦးအဲပါတယ်ဟိုနေ့ကလည်းတီးတီးပြီးပြင်တော့မှဥမာတိုင်းနဲ့တည်းဒီလိုဖြစ်သွားသေးလားကိုကြီးဆရာဝန်မကဒီညဒီမှာအိမ်မှာနော်ဒီပါညီမလေးကိုစောက်ရှောက်မှာနော်ကိုကြီးအဲပါတယ်ဆံဝါကိုစိတ်ချမ်းသာအောင်ထားလိုက်ကိုကြီး။ဟိုစိတ်ချမ်းသာအောင်တော်တော်လုံးထားအောင်ပါ။ဟဲ့။မာ။အပေါ်သွား။အပေါ်သွားရင်အိမ်ထဲလေးလိုက်ကိုကြီး။ဟုတ်ဘူး။အပေါ်သွားမလို့တဲ့။အပေါ်သွားမယ်လို့ပြောတာ။သွားမယ်။ခဲ့ကိုကြီး။အပေါ်သွားမယ်တဲ့ငါ့ကိုခေါ်နေတယ်နင်မသိဘူးလား။ဟုတ်ဘူးကိုကြီးရတယ်။ကိုကြီး။ဟာလေ။ဆံဝါမလေးကဒီညဒီမှာအိမ်မှာနော်။ညီမလေးကိုပြူစုရှောက်ရှောက်ဖို့အတွက်ဒီမှာအိတ်တာနော်။ညီမလေးခန်းတော့ကိုကြီးလုံးဝမလာနဲ့။မလေးအချို့ရေမမင်းနေပြန်မင်းနေမိကအဲ့မပေါ်အောင်ဆိုလို့တော့ပို့ကျင်းနေတာဒါကတော့ပူသည်ဆီယာမကွေသေဆွေအောင်ချစ်တော်သည်ဟဲ့အမလေးအဘောက်ရရောဘယ်ဘယ်သွားကြအောင်လို့တော့မမကဟိုခဏလေးအကိုကြီးရာနေထွက်သွားညီမလေးတွေ့လိုက်တယ်ဟိုအမလေးနဲ့ကိုကိုလေးတို့တခါတည်းဒီမှာနေခက်ပြောမမမရဲ့နော်ဟာအလိုအလိုလို့ပါလေမောင်လေးတို့ရဲ့ဟိုကိုကြီးပြန်လာလို့ရှိရင်ဆရာမလေးပြောက်လို့ဆိုတော့အမဟုတ်ဆူလိမ့်မယ်တခါညီမလေးကထပ်ပြောက်လို့ဆိုမာရုတ်တတ်မှာပေါ့ညီမလေးတို့ရဲ့မဟုတ်ရေအဲ့လိုကမလို့ကျွန်တော်နဲ့ဝေးဖို့ပဲရှိတော့တယ်ဟုတ်ကဲ့ဟိုကျွန်တော်တို့အရှင်းဆုံးလေးပေါ့တွားလို့မလို့ပါအဲ့ဟုတ်ကဲ့ဒီတော့ဟုတ်ကဲ့ဒီနေ့ရော်လေဟိုမောင်လေးကလေဆရာမလေးချင်းနဲ့ဟိုဘက်မှာခဏပါအောင်မယ်ဆိုတော့လေကိုလို့နောက်ဆက်ပြီးသွားအဲ့နောက်နေ့ကြာလေဆရာမလေးကိုတွေ့ဖို့ဆိုလို့လည်းလို့ခေါ်ပြောလေမောင်လို့စီမိုင်းလိုက်ရဖို့ပြောမယ်တော့မောင်လေးနော်မကောက်ရေဟိုနောင်လေးဆိုတာလေမသိကြဘူးအခုခွင့်ရအောင်လေကျွန်တော်သွားလိုက်တော့မယ်မကောက်တော့ဘူးဘယ်လိုလဲဘယ်လိုပါလဲမောင်လေးရဲ့
ยามาลีเอ้ยมาเลยเจ้าสุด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 เ
ချပါဝေဒနာတွေပြန်လဲထကြွလာတော့ဆရာဝန်မလေးခုမပေးခဲ့တော့ဘူးလားဗျာဘာပဲဖြစ်ဖြစ်ပါလိကျေးဇူးကတော့ဆက်အောင်ပါပဲဟုတ်တယ်ဗျာဟုတ်တာလေကျေးဇူးဆက်ချင်လို့ပါတော်ပြီတော်တော်လေးတော်နေပါဦးဆရာဝန်မလေးကျွန်တော်ရှင်နေရဝေဒနာတွေကိုလည်းဆရာမလေးအတိမတ်ပြုပေးပါနော်နော်လို့啊現在沒送變送叫我幹不過一變送那個謝媽麗的徹底不惜我媽麗啊你那麼會不他媽謝媽麗謝媽麗啊阿聰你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 အဲ့ဒါပါပဲဖေ။သမီးနဲ့ကိုတီးနဲ့ကြောင့်အကိုကြီးသိပါတယ်။ဟေးကြီး။အဲ့ဒါအခုမြို့ကိုတက်ပြီးတော့မှကိုတီးကအမှုသွားပွင့်ကြရဲဖေ။သမီးနဲ့ကိုတီးနဲ့ရောဒီဘဝကတော့မနေရတော့ဘူးချင်ပါလေဖေ။သမီးသိလဲချင်တော့လဲဖေ။သမီးပြင်းနေတယ်။ဒီဘဝကိုသမီးရဲ့ဒီဘဝ။သမီးအဲ့လိုခံစားမနေသမှာလေ။ဒါကလူကြီးတွေသွေးဆူနေတော့ဖြစ်ကြတာပါသမီးရေသူအေးသွားလို့ရှိရင်ဒါရီကအားလုံးငြင်းညာသွားမှာပါသမီးလေးမငြင်းကြဘူးပါဦးချက်တည်းနဲ့ဦးမင်္ဂလာနဲ့ကဘာကြည့်လို့ရှိရင်တော့ဦးရဲ့ချိန်မှမဟုတ်ဘူးပါရဲ့ပြောပါအခုလည်းအမျိုးကိုတီးပြီးနဲ့ဝေရောက်ဆိုပြီးတော့ဦးဆိုင်ရဲ့တနေ့တမျိုးပေးစားဖို့ကြံနေရပါရဲ့အမေကိုတီးနေမခွဲနဲ့ဘာတီးတဲ့နဲ့ဘာရဲ့ဘာမှတီးစင်းရှိတမျိုးပေးပါနေမောင်သမီးကြည့်ကြည့်ကြည့်
အဲ့လိုဖြစ်နေတယ်ဆိုရင်တော့ကျွန်တော်ပြပါလို့ရေတော်ပါလေဟာမလုံးလုံးလုံးသိပြီအဲ့ဒါမလုံးနဲ့အဲ့ဒါမွေဝဲတထောင်ချက်ထုတ်တတ်တဲ့အစိတ်တွေသိသွားလိမ့်မယ်သမီးဟာသမီးတောက်ပဲပါအဲ့သမီးတင်ကျင်လို့ပါပါလေသမီးတောက်ပြီနေစမ်းပါသမီးရေအဲ့လိုမလုပ်တဲ့အေးဒါတော့အေးစီပဲသမီးညီကိုကြီးညီပေါ်မှာနိုင်တဲ့စင်းနဲ့ပြူလာတယ်ညီတမုံကမော့တော့လေသမီးအဲ့ဒီချိန်မှာသမီးနှလုံးကိုကြက်ပြီးမျိုးစားလိမ့်မယ်သမီးသမီးသိပြီဆိုပြီးသူနောင်တရတဲ့ချိန်မှာသမီးပြန်လို့လာလိမ့်မယ်သမီးအဲ့ဒါမှသမီးဖြစ်စေချင်တာအားဖြစ်ရမယ်။ဟဲ့လေ။ဟာ။သမီးဒီစီတောင်းလိုက်လေ။သမီးတကယ်တည်သလိုဖြစ်တော့မှာပေါ့နော်ပါ။ဒါပေါ့သမီး။တကယ်တည်လို့ဖြစ်သွားမှာ။ဩ။ကျေးဇူးတင်လိုက်တာပါရဲ့။အခုပြန်လာပြီ။ပါကြောင်ပြ။ဟေး။ငါဖြစ်မှာအားလုံးဖြစ်ပြီ။ဟာသွားမလို့။ဟုတ်ကဲ့ပါ။မိနာမေ။တော့တစ်ချက်ကလည်းဆယ်ချက်ဖြစ်အောင်လုပ်။ငါလက်နဲ့ရေးတော့လည်းခြေနဲ့ဖြတ်။နင့်အကောင်လေး။မြို့ကရက်စကောင်ကတော့တွားတိုက်ပြီးမကြခင်လာဖမ်းတော့ပါ။ဟေး။ဒီမှာနင့်ကတခါလေးပြောလိုက်။အခုရက်ပိုင်းအတွင်းမှာဟုတ်လားကိုစံရဲ့သူရွှေသီးနဲ့လင်းကိုပေးတော့ကိုစီစဉ်ပြီးပြီးသားလဲမယုံနိုင်ကိုကြီးမတော်ဘူးနော်လင်းကိုငါပြောပြီးပြီနော်ငါခြေနဲ့ရေတော့လက်နဲ့မဖြတ်နဲ့လက်နဲ့ရေတော့ခြေနဲ့မဖြတ်နဲ့အေးသူတို့ပြောတဲ့အတိုင်းပဲငါရဲ့ဒေါသတွေရင်ထဲကနေစုပြုံပြီးထွက်မလာသေးဘူးဆိုရင်မိကနေမောင်အေးပေါ်တစ်ခါတည်းတယ်အောက်ကိုလုံးဝမစင်းသေးနဲ့သူအောက်ကိုစစ်တယ်နေဒူးဖို့ငါခေါက်ပြတ်တယ်သွားဟုတ်အကိုကြီးကလောက်တော့ရက်ဆက်နေပါမလေးကိုအဖေစိတ်ပဲတောက်သေးလိုက်တော့မယ်။မလေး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 ကျန်ပြီမရှိတဲ့ပြောလေးတားပြမလို့ပေးရည်တော့ပြောတာဒီမလို့ကတော့ဟဲ့တော့မအောင်အဲ့တော့ပေါ်ရောပြောတာပေါ့ဘယ်ကောင်လေးကဒီမလို့လောက်ကြမယ်ဗျာဟာဒီမလေးSo, you're going to...
ตะเสียเนี่ยอัตไฉนเนี่ยบาลุเตียมาเลยนะนายไม่แท้มาเลยซีเสียให้เปียสิอุตอบเปียวนางกูกูตะเตยไล่ตาโหอะเราอควาลาเลยละอ๋อเลยนางเตวาพี่สุบิอ้าวกูถ้าได้ถูไปเตยไล่ตาอุตอบมาโหเลยย่าละเอ้ยบาบาลุดิไอ้แม่ดิชอบถุยเนี่ยละกูบ่มาผิดบ่ผิดละกูกูกูเปียเนาะเตเป็นเตยเนาะตะสออะมองไม่เห็นกูบ่เนาะ อาการามีดิอาการามีดิพระรามเมียงี้ไม่มีสิบ่กว่าตู่บักกาตอกหลองนี่เนาะงี้เสียเจ้าไม่สิกูไผ่เฮ้ยเฮ้ยอ๋อมิ้นน่ะตลอดอ้อมไม่จ่าได้กองเลยกูน่ะดิงาญีโหช่าลงไม่ตั่วอูล่ะบ่มาเลยตู่น่ะเล็กช่าล่ะเว้ยอ๋อสิไม่ตั่วได้กูเฉยนี่เฮ้ยมานี่หมองไปเฉยเนี่ยถอดตัวละมันแม่เนี่ยถอดตัวละเว้ยกูเนี่ยฮะกว่าทุกข์บ่เว้ยอะบ่เอ๊ะจนเรางี้เล้ตั่วใส่ปูล่ะบีบ่ายสวนเนี่ยตั้วช่าอ๋ออืมผิดไ
လူကြီးတယောက်နေအဖမလေးပါမို့မင်းမမင်းအိမ်မှာသိချာစောင့်နေတာတော်လေးလာလာလဲပြောမလားတော်လေးမင်းပြလိုက်ဒီနေ့ငါတို့ရွှေသီးရနားမင်္ဂလာနဲ့စဉ်းစားဖို့အတွက်ကိုသူ့မိဘကြီးခေါ်ပြီးလာလိုက်ဥစ္စာကြီးရဲ့နန်းကဘာစဉ်းစားပါဘာမှစဉ်းစားကြမလို့ဒါနေလို့ကိုကြီးရဲ့အမိတ်ပဲမိတ်ကြနေဘက်ဆက်ကိုပိတ်ထားလိုက်ပိတ်ထားလိုက်သာငါတော့တပြောလို့မှာစောကလည်းကြက်ပြင်းရုပ်ခဲ့မျိုးတော့ငါစောင့်နေတော့ကွာ။ဟေးငါလည်းဒီဤဝါလုံးကြက်ပြင်းရှိတော့မင်းလုံးအမင်္ဂလာကောင်တတ်မလို့နားလား။သင်ပြောကွာ။ဟုတ်မင်းတို့လည်းမလုပ်ပါနဲ့ကွာ။မီလေးဟာဒီရွာမှာလေဒီလိုအမင်္ဂလာကောင်မရှိမှကြက်ပြင်းရှိမှာကွာ။ကြောင့်တော့ငါတတ်မှာဖြစ်မယ်။မဟုတ်ဘူးကွာ။ဒီလိုနဲ့မရှိမှဒီရွာရဲ့ကြက်ပြင်းရှိပါကွာ။အဲ့ဒါမှလည်းအကုန်လုံးကြက်ပြင်းငိမ့်သွားမှာ။အမလေးကိုရေညီမလေးတောင်းပါပါရက်ပါတော့။ညီမလေးညီမလေးကိုရလုံးဝမတားနဲ့။နော်ဒီရွာမှာအဲ့ဒီကြက်တွေရုပ်တဲ့ကောင်မရှိမှမင်္ဂလာရှိမှာဟာဘာလို့လဲမလို့ဘာလို့လဲဟာမလို့လေမွေးမွေးတော်စိတ်တွေရလားစိတ်တွေသေးလိမ့်မယ်သေးသေးပါဟမ်သူတော်မရှိမှဒီရွာရက်တဲ့သိရှိသွားမှာအကောင်လိုက်ချက်ပြန်ငိမ့်သွားမှာဒီလေအိမ်မလေးဟာအမေလက်ဘောင်းတော့မနေနဲ့အကောင်အကောင်ရင်းပြီးငိမ့်သွားအကောင်ချိန်ချောက်နေတာတည်းရဲ့阿明，你还等来吧？过来不动动吧？过来等等呢？没弄来嘞，没弄来嘞，过来。
bade. Mana lu bade? Lu jadi agak raja. Abi masih ada kena sego miba. Kesian nak jadi kene buat ya. Mana sesi jalan segera ni so? Mana jauh la gua he? Mana mana jauh la? บ่ได้บ่จนอมาเลยบ่บ่เอ้จนอไอ้อมาเลยบ่จนอไอ้อัตตามานะเลยจ้ะอภิชิเลยจนอนี่เลยอกูโลเตยละจนอมานะนี่อัตตานี่จนอนี่เลยตัดไล่ตาบ่เอ้นี่โอ้ยมานี่ตะนี่อะมีมาลูกบ่กูอาจารย์จิตาน่ะอาจารย์จิตากูโลเปียน่ะอาจารย์จิตากูโล ไม่รู้นอนได้อ่ะปีนตัวอย่าไปลุ้นตัวพี่กว่าไม่รู้นอนได้ลุ้นตัวพี่นี่มาเลยนี่เลยนี่มาเลยนี่เลยนี่มาเลยโอ้ยดิเดี๋ยวมาดิเลยโอ้ยดิเดี๋ยวมาดิเลยนี่เลยนี่เลยมาเลยนี่เลยมาตานี่ตาไทยเลยนี่มาตาตรงด้วย เฮ้ยยังไม่ได้ยินเหรอฮะยังไม่ได้ยินเหรอบ้าไปเลยเนี่ยบ้าไปเลยเนี่ยยังไม่รู้อะไรฮะรู้แต่ว่าเสกเดียวมึงกูละเอ้ยเสกเดียวมึงกูกว่าเยสซี่นะเสกผมกูสัตว์ฮาร์กว่าโอ้บ้าเลยฮาร์จะมาเล่นอะไรอ่ะสมมติเราดูเพลงเสกเดียวมาบ้าไปเลยเนี่ยเนาะแต่ตัวฮะนี่กูนี่ไม่ต้องมาบอกกูบอกมาเป็นลูกบอกอยู่เลยฮะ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 
ဟုတ်ကဲ့ညီမလေးအဲ့ဒါတော့မလုပ်နဲ့နော်ကျွန်တော်ယူယူယူကြိုက်ကြတယ်ဒီနေ့ကတော့မင်းစိတ်ပဲအေးကံတော်လို့ပေါ့အားရပါဘူးပြောင်းဖက်ဘူးလုံးလားပြေးတယ်ပြေးတယ်ပြေးတယ်